1382ခုနတ်တော်လပြည့်ကျော်နှစ်ရက်နေ့ညချမ်းကာလပေကူးမြို့ပန်းလိုင်ရက်ွက်လုံးဆိုင်ရာပန်းလိုင်ပင်တဘဆောင်းလောင်းအသင်းကြီးဤအသင်းတီထောင်သည့်တရားတဆက်နှစ်နှစ်ပြည့်အထိတ်အမှဓမ္မပူဇာအမတပူဇာအမတဒါနဓမ္မသဘင်ပွဲရှိရာသို့တရားလူခံရန်ရောက်ရှိလာကြသည့်မြို့ကောင်းသားမြို့ကောင်းသမီးပေါင်းသူတော်ကောင်းတို့အားဓမ္မဒါနအမတဒါနအနေအားဖြင့်ပေးလူခေါ်ကြအပ်သည်သီရိသင်္ကဘောဓိဇတ်တော်ဒီနေ့ညဘုန်းကြီးတို့သီရိသင်္ကဘောဓိလို့အမည်ရတဲ့သီဟိုခေသာသနာပြုရှင်မင်းကြီးတစ်ပါးရဲ့အကြောင်းအရာကိုပြောပြမှာဖြစ်ပါတယ်။အဲ့ဒီတရားဒေသနာတော်ကိုမြမမှုလေးပြုပြီးတော့ပေးထားတဲ့တရားကောင်းစဉ်ကအရှိတ်ကောင်းမှချမ်းသာရာတဲ့ဘာတရားလဲ။အရေးကောင်းမှချမ်းသာရလို့အမိပေးထားတဲ့သီရိသင်္ကဘောဓိဇတ်မဟောကြားသည်မီမနာကြားသည်မီမှတရားပိုင်ရှင်ဖြစ်တော်မူတဲ့ဘုံတော်၆ပါးသခင်သမီးညုဘုရားရှင်ကိုယ်တော်မြတ်ကြီးကိုယောသေးသောလောက်ရှင်မောရှိခိုး၍ဓမ္မသဘင်စတင်ဖွင့်ကြရအောင်အလုံးမရိတာပေါင်းတော်ကောင်းတို့ကလက်အုပ်ချပြီးတော့ဘုရားရှင်ကိုရုံးမြတ်ရဲ့ဂုဏ်လေးကိုအာယုံပြုနေပါ။ဘုရင်ကဓမ္မတဏပလင်ဌာနကနေပြီးတော့ဘုရားရှင်ကိုရုံးမြတ်အားခြေချိုးကိုရောပူဇော်အပ်တဲ့နမကာရဘုရားရှင်ကိုဖြင့်ဘုရားရှင်ကိုပူဇော်၍ဓမ္မသဘင်စတင်ပွင့်ကြရအောင်။ဥရေတိဒာနိလောကိညုသန္တိမဟာဓမ္မတိရကုဘာဝတိတိမေသံတုဓမ္မရံတိဓာတုစုဓာနိဣရာနိဖယားတိဟုသောယရဏစံယုံကြောင့်တရမဂုံတော်ဖြာဖြာစံစုံတင်း၍စံကုန်ပွင့်ရမည်ယခုကကာလသမယ၌ဓမ္မတိရကုရွှေမြအယောင်းနေလာယောင်းထွေထွေလာယောင်းတို့ထက်ကရေကရမကအဝင်းကြီးပ၍အလင်းတိတလားဖြားဖြားပွားနိုင်သဖြင့်ကဘာတလွားမှယရဏတရားဒီဟုသောအယောင်းဝါလည်းရှိတော်မူပါဘေထသောလောကိညုလူအကြောင်းတွေနတ်အကြောင်းတွေမြမအကြောင်းတွေနဲ့ကဘာအကြောင်းတွေရှိရှိသမျှမိမိယာယာအခက်မဲ့ခြင်းမြင်ရှင်ဗရမယလက်တင်ထားတကဲ့သို့အိဇာဝေဗံသဗ္ဗေညုတရွှေညာတော်ဖြင့်အင်တံတိမြင်တော်မူပါဘေထသောစန္ဒီမာတကဝလုံးဝါသာဆုံးထိန်ဆုံးဖြစ်၍စိတ်နှလုံးမြတော်တာလိုခန္ဓာမမောလာလည်းယင်တမျောကမှန်နေလျက်ရသည့်စံဝေပွင့်ပုံတွင်ဘုရားရှင်ကိုရောမြတ်ကြီးသည်ဥရေတိအမိုက်ကိုပဲခွာရှောင်းအမောင်းကိုပြခွင်း၍အလင်းတတကြည်ကြည်နှင့်ဘုံဦးရင်တောင်းတိန်စီမံမြာရောင်ကြီးတဖိဖိနှင့်တရိပ်ရိပ်ပေါ်ထွန်းတော်မူခဲ့လေပြီစံဒီမာလေးညုံကိုလျက်ရ၍လေးရကိုမြန်တော်မူဒီတခုမြန်နန်းနေလားဇံရဏာဖြစ်တော်မူပါဘေသောဘုရားရှင်ကိုရောမြတ်ကြီးဖေယဒွန်တွင်မူပြင်မူအစင်မူကမူကကြတဲ့ပြင်မူဒ္ဒရှိသူတွေကိုဘုဒ္ဒတွေခြုံငိမ့်အောင်ယုတ်သိအေးများစေနိုင်သည့်ဧဝပိုင်ဖြစ်တော်မူသောအရှင်မြတ်ကြီးသည်ဓာတုစုရှေ့ရှေ့သောပါရမီသဗ္ဗအညိတသော၍မြတ်သောဝါဝါဒနာခိုင်ကြသဖြင့်ဓမ္မရာအတိုင်းဖြောင်းဝန်းစွာနေကြကုန်သောဣမေသံတု
ရှိဘဝတရားဤတို့ကြောင့်အေးအမြတ်ကိုယ်တော်ကြာ၍နေကြကုန်သောထောထောမြတ်စွာတတဝနံဓမ္မနမြတို့ကိုဓမ္မရံတိဟိခုံးတော်ညွန်၆ဆုံးဤဘုံတော်၆ခန္တရားတော်ဒီဟုသောမြာယောင်ကြည်ပန်းတော်ဖြင့် ပါပါတိတိပါရမီဒိဋ္ဌမချောကြတိအတိုင်းနိဗ္ဗာန်မြို့နံအမတာမြေမှာချမ်းသာစေမောင်ချွေမတန်းရအောင်ရောင်ဝေစံတကြီးကြီးတလီလီပပါဝင်း၍ထောလင်းတော်မူလဲပါကဗာမောင်မတိမြယောင်ကြီးညွန်ဘုဒ္ဓဖြင့်အထူးကျက်တည်းရေမဆုံးနိုင်သည် ရွှေဘုံခိုင်ကိုရောမြတ်ကြီးဖရာမေတ္တာဘုရားစပိုက်လေးတွေရွတ်ဆိုရင်းနဲ့မေတ္တာဘုလိုလိုက်ကြရအောင်အလုံးလိုက်ဆိုပါစัจ ကိုယ်မှာတန်တန်းပူပန်ဆွဲတယ်ကိုယ်စင်ရလက်ကင်းပါစေကိုယ်စင်ရလက်ကင်းပါစေဘေးအတန်တန်းရံခတဲ့တို့ဘေးအတန်တန်းရံခတဲ့တို့ရှောင်းကတိန်လို့ငြိမ်ပါစေရှောင်းကတိန်လို့ငြိမ်ပါစေစိတ်မှာအတန်တန်းပူပန်ဆွဲတယ် ໃສ່ຊິນແຍແລກິນມາຊິໃສ່ຊິນແຍກິນມາຊິສິນແຍກົງຄັນໄນບານັງສິນແຍກົງຄັນໄນບານັງສັມຍານໄນມາຊິສັມຍານໄນມາຊິເອດາກະພຸດທະວາຈາເມດາທາ ဘဝရဲ့အတန်ပါပဲဘဝရဲ့အတန်ပါပဲစัจ္ဇဝလအနန္ဒနိုင်စัจ္ဇဝလအနန္ဒနိုင်လုံးစုံခန့်သိမ့်နဗျမတွေလုံးစုံခန့်သိမ့်နဗျမတွေကိုမတန်တန်းပူပန်ဆွဲတဲ့ကိုစင်းရဲ့လက်ကင်ပါစေ ဘေးအတန်တန်းရံခတဲ့တို့ရှောင်းကတိန်လို့ငြိမ်ပါစေစိတ်မှာတန်တန်းပူပန်ဆွဲတယ်စိတ်မှာတန်တန်းပူပန်ဆွဲတယ်စိတ်စင်းရဲ့လက်ကင်ပါစေစိတ်ရဲ့လက်ကင်ပါစေဆင်းရဲကုန်ခန့်နိဗ္ဗာန်ံ သံမြန်နိုင်ပါစေအေဒါကဗုဒ္ဓဟောကြားမေတ္တာထဘုရားဟောကြားမေတ္တာထဝါတဲ့အတန်ပါပဲတပိတိယဝုဝဇန္တုသောကောရောကဝိနာတတု မတေဘဝံတန္တရာယသုခိတိကာယူကောဘဝံသဗ္ဗိတိယောအလုံးစုံသောဘေးဥပါယောကအန္တရေဘုဒ္ဓမြတ်ဘုံတို့သည်ဝိဝေသန္တုရှောင်းလွဲပြောင်းပြကြပါစေကုန်သောကောစသောကတရားသည်၎င်းရောကောစကအနာယောဂါသည်၎င်းဝိနာသတ္တုပြောင်းပြပါစေအန္တရာယအန္တရေဘောင်းတို့သည်မဘုံတို့မကြမရောက်ကြပါစေကုန်လေ သူကိတုကိတံကိုစိတ်နှဖျားကြံမှချမ်းသာဝန္တာကြကုန်သည်ဖြစ်၍ဒီကာယုကတည့်ရတံကိုကြော်လန်းနိုင်ကြကုန်သည်ဘဝတုဘဝတုကောင်းစွာမသွေဖြစ်နိုင်ကြပါစေကုန်သတည်း မေတ္တာအသီးသမေတ္တာပဋ္ဌာနာများပြုပြီးတော့ဒီနေ့ညပန်းလိုက်ပိဏ္ဍပတ်နေ့စဉ်ဆွမ်းဆောင်းဟင်လောင်သင်္ကြန်112ကျင်းမြောက်
အသင်းကြီးရဲ့အထိတ်မှနှစ်ပတ်လည်ဓမ္မပူဇာပွဲကိုခွေးတော်ယခုချိန်ကစတင်ပြီးတော့ဖွင့်ပါတယ်လက်အုပ်ကလေးတွေအောက်ချထားပြီးတော့ကိုကြီးရှိထိုင်နေမဲ့ဣရိယပုဂ္ဂိုလ်ပြင်ပြောင်းထိုင်လို့ဒီနေ့ညာဟောမဲ့တရားပိတရေအရေးကောင်းမှချမ်းသာရာတဲ့ပါတယ်လေဇာတိဇရာတိတံကိဉ္စံဝတ္တိဒုက္ခံအနာပကံဘိရုကမုံစန္ဒတတောနာထံဧတံတုတာရဝောတာရဝောနှလုံးပြောပြောင်းဥသူရောကောင်းတို့ဇာတိဇရာတိတံကိဉ္စံပရိသန္တေဩနာသေးယညိတွယ်မေ၍မအေးမချမ်းဘေးဗယံနဲ့သွေးတံဘဝရောပြောလှသောဝတ္တိသန္တရာဆက်မပြတ်မကင်းဝဏ္ဏောတွင်၌အနာပကံဤမြဤလောက်ကဏ္ဍကောက်လဲမရောက်ဆုံးပြအတိုင်းမသိမြားပြလှသောဒုက္ခအပြည့်တန်ဆိုရမျိုးမျိုးနှင့်နှွမ်းညိုပူပင်ကြုံရသောဆင်းရဲခြင်းကိုဘိဓုကာမြောမြင်တွေးစကြောက်ရွံ့ညာကုန်သောတတော်ထိုရှိကြမဲ့ဆဲဝဲစင်းရဲမှမုံစံတန်းနောင်အိမ်ကွင်းညွတ်ဖြတ်ချင်းချွေ၍လွတ်ကင်းလိုကြကုန်သောသာရဝပညာမြောမြင်တမဲစင်းနှင့်စင်ခြင်းကြိုးကြောင်းတင်သူတော်ကောင်းတို့သည်နာထန်တန်တရာဘေးရုပ်မထွေးရှုပ်ပဲဧချုပ်လွယ်ကြောင်းမိယာတရားကောင်းကုန်ဧတံတုဒုံလဘာထဲကျုံရစေတွင်ဒုံလဘာထဲကျုံရစေတွင်မလွဲမညာအာခဲ၍ရှာလိုက်ကြကုန်ရသည်တတဝါတွေသွားနေတဲ့တန္တရာခရီးကြီးဟာတဲ့ဘေးတွေအလွန်ပေါ်တယ်ဘာတွေပေါ်တယ်တဲ့အေးဘေးတွေပတ်ပတ်လဲဝိုင်းနေတဲ့တန္တရာခရီးကြီးကိုသွားနေရတဲ့တတဝါတွေကိုဘုရားရှင်ကိုရောင်မြတ်ကသွားတဲ့နေရာမှာဘေးပေါ်တဲ့နေရာမှာတန္တရာကလွတ်ချင်ရင်ဒီတန္တရာဘေးကြီးတဲကလွတ်ချင်ရင်မိခိုးရာအားထားရာရှာပြီးတော့နေကြပါတဲ့တနည်းပြောရင်ဘေးသက်ရင်အမိနဲ့နေတဲ့ဗာနဲ့နေအေးဘေးပေါ်တဲ့ခရီးကန္တရာခရီးကြီးကိုသွားတဲ့အခါမှာဒီဘေးတွေကလွတ်ရှင်ရင်အမိရှာပြီးတော့နေတဲ့သနာတာဘိခွေဝိရထမအနာထကဲအဲ့ဒါလေးဘုန်းကြီးတို့ဘေးသက်ပေါ်သတော်ကောင်းတို့စွကြည်သမှအမိနဲ့သာနေကြပါမြတ်စွာမိန်ကြသည်အမိနဲ့သာနေကြပါမြတ်စွာမိန်ကြသည်အမိကင်းกว่าမနေရာမြတ်စွာမိန်ကြသည်အမိကင်းกว่าမနေရာမြတ်စွာမိန်ကြသည်တန္တရာခီးခီးကြီးသွားတဲ့နေရာမှာဘေးပေါ်တဲ့တောအုပ်ကြီးတွေသွားတဲ့လူတယောက်ကဲ့သို့ဒီတော်ရမှာတဲ့ဓမြတွေရှိတဲ့သဘုံတွေရှိတယ်၊မွေတွေရှိတယ်၊ကြားတွေရှိတယ်၊ဆင်းတွေရှိတယ်။အဲ့ဒီလိုဘေးတွေအလွန်ပေါ်တဲ့တောအုပ်ကြီးတွေကိုသွားတဲ့အခါမှာဘေးသားရဲ့အမိလိုတဲ့တဲ့ဘာလိုတဲ့လဲ။ဒါကြောင့်ဘုန်းကြီးဘုန်းတော်မြတ်ရှင်ကိုရောင်မြတ်ကတန္တရာခီးခီးကိုသွားတဲ့ပုဂ္ဂိုလ်တွေရလဲသဏ္ဍာန်ဘေးခွေဝိရထမာအနန္ဒာရှင်သားတို့အမိနဲ့တာနေတဲ့ဒုက္ခဘိက္ခွေအနန္တောဝိဂရတိဘိက္ခွေရန်တော်မြတ်အိုရှင်သားတို့အနန္တောမိခိုရမရှိသူသည်ဒုက္ခဆင်းရဲလှစွာဝိဂရတိနေရတယ်လို့ဘဂဝါဘုန်းတော်ကျောင်းစုအောက်လန်သူဖြစ်တော်မူသောဘုရားရှင်ကိုယ်တော်မြတ်ကအဝစံကရုဏာရှိထားမေတ္တာအားဖြင့်မိန်ကြတော်မူလိုက်ပါပေသတည်ဆိုလိုက်ပါအာထာမိယရှိမသာ
မံစွာချမ်းသာသည်အာထာမိယရှိမသာမံစွာချမ်းသာသည်အာထာမိယမရှိပါမံစွာဆင်းရဲသည်အာထာမိယမရှိပါမံစွာဆင်းရဲသည်ဤလောကဥပမာလေးနဲ့ဘုရင်တို့ပြန်တာနားလည်အောင်ပြောမယ်ဆိုရင်မိဘတွေဟာအသက်ကြီးလာရင်သားသမီးကိုမိခိုးပြီးနေရတာချမ်းသာတယ်တဲ့မိဘတွေအသက်ကြီးလာရင်ဘယ်သူကိုမိခိုးရမလဲမိဘတွေအသက်ကြီးလာရင်သားသမီးတွေကိုမိခိုးရတယ်မိဘတွေကချမ်းသာတယ်တဲ့သားသမီးလည်းမရှိဘူးရှိတဲ့သားသမီးလည်းအမကိုရဘူးဆိုဘယ်ရောက်သွားလဲလူအိုယုံရောက်သွားရောဘယ်ရောက်သွားလဲလူအိုယုံဆိုတာဘိုးဘွားရိတ်သားကိုပြောတာဘာကိုပြောလဲဘိုးဘွားရိတ်သားပါဘုရားဘိုးတို့ဒကာမတွေဘိုးဘွားရိတ်သားသွားနေခြင်းလားနေပါဘူးမသားလို့မလဲမနေနဲ့မကောင်းကိုယ့်အိမ်မဲကိုကောင်းတယ်ဟုတ်လားကိုယ့်အိမ်မဲကိုသားသမီးနဲ့ကိုစားခြင်းနဲ့အမေပါလေးစားခြင်းနဲ့လှုပ်ပေးအောင်ဖေပါလေးစားခြင်းနဲ့လှုပ်ပေးအောင်ရင်သွေးလိုခြင်းနဲ့ကော်ဖီတောက်ခြင်းနဲ့ချက်ချင်းအိမ်မှာရလားမရဘူးလားရတာပေါ့ဟိုမှာပဲရလိမ့်မလို့အေးဒါကြောင့်မလို့မိဘတွေတက်ကြည့်လာရင်သားသမီးတွေကိုမိခိုနေရတာချမ်းသာလားမချမ်းသာဘူးလားနောက်မှအပြန်ပြန်ပြီးတော့ပြောရင်သားသမီးတွေငယ်ရွယ်တုန်းကကိုယ်ခြေတော်ပေါ်ကိုမရတည်နိုင်သေးဘူးကိုယ်လုံးစာကိုရှာမစားနိုင်သေးတဲ့အချိန်တုန်းကသားသမီးတွေငယ်ရွယ်တဲ့အချိန်မှာတဲ့မိဘကိုမိခိုပြီးတော့နေရရင်ချမ်းသာလားမချမ်းသာဘူးလားအေးမိဘရှိတဲ့ကလေးနဲ့မိဘမဲ့တဲ့ကလေးနဲ့နေရတာချင်းတူလားတူပါဘူးဆားရတာချင်းကိုတူလားတူပါဘူးဝယ်ရတာချင်းကိုတူလားတူပါဘူးဒါလောကမှာထင်ရှားတဲ့အမိကိုပြောနေတယ်နော်မိဘရဲ့အသက်ကြီးလာရင်သားသမီးကိုမိခိုပြီးတော့နေရတာချမ်းသာတယ်တဲ့သားသမီးတွေငယ်ရွယ်တုန်းအချိန်မှမိဆုံးဖတ်ဆုံးနဲ့နေရတာမိဘနှစ်ပါးမိခိုပြီးတော့နေရတာချမ်းသာတယ်တဲ့နောက်တစ်ခုကဘယေတရင်ဆရာနဲ့တပည့်ဘသူနဲ့ဘသူဆရာနဲ့တပည့်အေးဆရာနဲ့တပည့်ကလည်းပဲထုံနီးတူသားပဲဆရာကတပည့်ကိုမိပြီးတော့နေရရင်နဲ့ဆရာချမ်းသာတယ်မချမ်းသာဘူးလားတပည့်ကဆရာကိုမိခိုပြီးတော့နေရင်လည်းပဲဘယေတရင်ချမ်းသာလားမချမ်းသာဘူးလားဒါကြောင့်လောကမှာအမိအရေးကြီးတယ်။ဘာအရေးကြီးလဲ။မိဘရဲ့အရေး၊ဆရာသမားရဲ့အရေး။နောက်တစ်ခုရုပ်စွာအစုံတပေါင်းတကူနေမှုတဲ့အချိန်သစ်ပင်ရိပ်အောက်ကိုဝင်လို့သစ်ပင်ရိပ်လေးမိလို့သစ်ပင်ရိပ်လေးကိုခေါ်ပြီးတော့နားနေရရင်အဲ့ဒီသစ်ပင်ရိပ်လေးမှမိပြီးတော့သစ်ပင်ရဲ့အရေးအောက်ကိုဝင်လို့သစ်ပင်ကိုမိခိုလိုက်ရရင်လည်းပဲဘယေတ္တေအဲ့ဒီနေဘူးရဲကလာတဲ့လူခိတ္တခဏမချမ်းသာဘူးလားချမ်းသာပါဗျာဒါကြောင့်ဒုက္ခရောခတသာယဝတ္တတော်ညာတိမာတာပိတုတတော်အစရိယောရင်ညောတတော်ဗုဒ္ဓတနေကရောင်ဒုက္ခရောခတသာယဝတ္တတော်ညာတိမာတာပိတုတတောအာစရိယောရိညောတတောဗုဒ္ဓတနေကရာဒုက္ခတရောခတသစ်ပင်ဤသာယဝအယိသေးပင်လယံဒုက္ခချမ်းသာလပါပေ၏တတောထိုသစ်ပင်အယိချမ်းသာသည်ထက်ညာတိမာတာပိတုဆွေမျိုးမိဘတို့ဤသာယအယိသည်ဒုက္ခချမ်းသာလပါပေ၏တတောထိုမိဘဆွေမျိုးအယိချမ်းသာသည်ထက်အာစရိယောအာစရိယတပြည့်ပြည့်စုံမှပညာရည်သင်ပေးတတ်တဲ့ဆရာသမားတို့ဤဆာယာယိသည်ဒုက္ခချမ်းသာလပါပေ၏တတောထိုဆရာသမားအယိချမ်းသာသည်ထက်ရင်ညောတိုင်းပြည်အုပ်ချုပ်မင်းလုပ်တဲ့ပုဂ္ဂိုလ်ဤဆာယာယိသည်ဒုက္ခချမ်းသာလပါပေ၏တတောထိုမင်းဤအယိတ်ချမ်းသာသည်တဲ့ဗုဒ္ဓသာမြတ်စွာဘုရားရှင်ကိုရောမြတ်ကြီးဤသာယာအယိတ်ဟုဆိုသောတရားတော်သည်ဝါတရားဟုဆိုသောအယိတ်သည်အနေကရာ
မြာသောပြအဖြစ်ဒုက္ခချမ်းသာလာပါပေတယ်လို့ဓတဝံကောင်းစွာမသွေမန္တတိုင်ပါပေပြီတကားပေဒယေဒီမှာနိတိကြမှာနိတိဆရာကြီးကဘာတွေပြောတော်ဆုံးဆိုရင်နမတ္တိတိပ္ပယေအယိတ်တဲ့ဘာရိတ်လဲ တပောင်းတဲ့ကိုပူတဲ့ရန်ဒီဥရုနေပူရတဲ့ကလာတဲ့ပုဂ္ဂိုလ်ကိုကိုဝင်းကြီးအောင်အရေးအဝါသအရွယ်တွေဝေပြီးတော့အရေးသိကောင်းတဲ့သစ်ပင်ကြီးအောင်ကိုဝင်ခိုရရင်အဲ့ဒီသစ်ပင်အောင်မှာတဏှာကြီးခိုနေရင်တဏှာကြီးမချမ်းသာဘူးလားချမ်းသာပါဗျာဒါကြောင့်နမတ္တိလောကရဲမှာသစ်ပင်ရိတ်သည်တဲ့ ခရီးသွားတဲ့ပုဂ္ဂိုလ်ပင်မနေတဲ့ပုဂ္ဂိုလ်နေပူမိလာတဲ့ပုဂ္ဂိုလ်တွေကိုအရေးပေးတယ်အဲ့ဒီသင်္ပင်ရိတ်တဲ့တစ်စက်တက်သွားတဲ့ဘေးတိုင်ဆွေရိတ်မျိုးရိတ်မိပါရိတ်တဲ့မိပါနှစ်ပါးလဲစုံစုံလင်းလင်းရှိမယ်ဆွေတွေမျိုးတွေလည်းပဲအတိုင်းဝန်းကောင်းမယ်ဆိုအဲ့ဒီဆွေမျိုးအဲ့ဒီမိပါရဲ့အရေးမှာခိုရတဲ့ပုဂ္ဂိုလ်ဟာပို့ပြီးတော့ချမ်းသာတယ် သစ်ပင်ရိတ်တဲ့မိဘဆွေမျိုးရိတ်ကပို့ပြီးတော့အေးချမ်းတယ်ပို့ပြီးတော့ချမ်းသာတယ်အဲ့ဒီမိဘဆွေမျိုးရိတ်တဲ့ဆရာသမားရဲ့အရေးကပို့ပြီးတော့ချမ်းသာတယ်ဆရာသမားရဲ့အရေးတဲ့မင်းရဲ့အရေးကပို့ပြီးတော့ချမ်းသာတယ်မင်းရဲ့အရေးတဲ့ဓမ္မရိတ်ကပို့ပြီးချမ်းသာတယ်တဲ့အရေးဘယ်နှမျိုးလဲသစ်ပင်ရိတ်ရဲ့မိဘဆွေမျိုးရိတ်ရဲ့ ဆရာသမားရဲ့မင်းအရေးရဲ့ဓမ္မရဲ့ပဲနှမျိုးလဲအဲ့ဒီ၅မျိုးမှာသစ်ပင်ရိတ်ကတော့ဘုရားတို့ပြေတာဘာမှအထူးပြောစရာမလိုဘူးဒါကနားလေတယ်မိဘဆွေမျိုးရိတ်ထက်ကိုဆရာသမားအရေးကဘာဖြစ်လို့ပို့ပြီးတော့ချမ်းသာတာလဲဒါလေနိုင်ရှင်ချက်ပြောရအောင်နော်မိဘကကိုယ်ကိုတစ်စလုံးကျွေးမွေးစောင့်ရှောက်လာတာပဲဆရာသမားကပညာသင်ပေးတာပဲ တကယ်တမ်းဆိုရင်မိဘရဲ့အရေးထက်တော့ဆရာသမားရဲ့အရေးကပို့ပြီးတော့မချမ်းသာတော့ဘူးလို့ထင်တယ်တဲ့သို့တော်လည်းပဲပရိသတ်မိဘအရေးထက်ကိုဆရာသမားရဲ့ကပို့ပြီးတော့ချမ်းသာတယ်တဲ့ဘာဖြစ်လို့တော့ဆိုရင်မိဘဆွေမျိုးဆိုတာပရိသတ်ကိုဘဝအတွက်စာဝတ်နေရင်ပြည့်စုံအောင်ထောက်ပံ့ပေးတယ်ထောက်ပံ့ပေးလားမထောက်ပံ့ပေးဘူးလားထောက်ပံ့ပေးပါဗျာဒါပေမဲ့လို့မိဘက ကိုယ်ကိုပြည့်စည်ဥစ္စာပြည့်စုံအောင်ထောက်ပံ့ပေးမယ်ဆိုပေမဲ့လို့ဆိုလိုက်ကြပါစို့ဘုရားတိုင်မိဘကကဲအိမ်အောင်ကြသွားတဲ့အခါကျတော့ဒီလူကိုဒီသားသမီးကိုရွှေတပိဒါပေးလိုက်မယ်ရွှေဘလောက်ပေးမလဲနဲလာများလားဟိုပါးစနဲ့ပေးရတာဘာဖြစ်တော့နှစ်ပိဒါပေးတော့ဘာဖြစ်လဲကဲနှစ်ပိဒါနဲ့နှစ်ပိဒါယူဗျာအဲ့တော့ရွှေတပိဒါပေးလိုက်တယ်ထားလိုက်ဘုရားတိုင် အဲ့ဒီမိဘပေးလိုက်တဲ့ရွှေတပိဒါရဲ့ကာတစီရဲ့တိုက်တလုံးရဲ့ဗျာပြည့်ပြည့်စုံစုံမိဘကအမွေပေးလိုက်တယ်ဆိုလိုက်ကြသို့ဘာပေးလိုက်လဲအေးမိဘကပစ္စည်းဥစ္စာပြည့်ပြည့်စုံစုံနဲ့အမွေပေးလိုက်ပေမဲ့လို့အဲ့ဒီပစ္စည်းတွေဟာဘေဇာနာဝေဒနာတာဒရဏဘာဝေနယန္တုမျိုး၅ပါးနဲ့ဆက်ဆံတယ်ဘာနဲ့ဆက်ဆံတယ် ရန်သူမျိုးငါးပါးကြောင့်ရလာတဲ့ရွှေရလာတဲ့အိမ်ရလာတဲ့ကားဟာပျက်စီးနိုင်နေတဲ့ပျက်စီးလားမပျက်စီးနိုင်ဘူးလားပျောက်ပြက်နိုင်နေတဲ့မပျောက်ပြက်နိုင်ဘူးလားမပျောက်ပြက်နိုင်ဘူးလားမိဘကတော့ပေးလိုက်တာပဲပြေးတိုင်သို့တော်မိမိရဲ့ကံကုန်တဲ့နေ့ကံကုန်တဲ့နေ့ကြလို့ရှိရင်ဥစ္စာပျက်စီးဆိုတာအလိုလိုနေလည်းပဲအကြောင်းတစ်ခုမဟုတ်တစ်ခုနဲ့ပျက်စီးဆုံးရှုံးတတ်တယ်တဲ့ ဘုန်းကြီးတို့များစွာဘုရားသာသနာတော်မှာဇေတဝံကျောင်းကြီးစောက်လူသွားတာအနာရဘိဘုသူလဲအနာရဘိတထင်းကြီးစီးပွားပြက်ဖူးတယ်ဘုရားပြက်တာမှာအကြီးကျယ်ကိုပြက်တာစီးပွားအနာရဘိကဘယ်လောက်ထိရောက်အနာရဘိစီးပွားပြက်တုံးဆိုလို့ရှိရင်အနာရဘိကကုန်တယ်ပွဲစားအဲ့ဒါပတ်စံနေပေးတာလာကြီးဟိုပွဲသားတွေကယူသွားလိုက်ထုတ်သွားလိုက်ပေးလိုက်ပွဲသားတွေကယူသွားလိုက်ထုတ်သွားလိုက်ပေးလိုက်ကုန်သွင်းမယ်ကုန်သွင်းမယ်
ဘာမှမပေးနိုင်တော့အဲ့ဒါလာပြီးတော့ယူသွားတဲ့ချင်းငါသွားတဲ့ပဇံနေလဲဆုံး
အိုးအရေးပေါ်လို့ရှိရင်အဲ့ဒီလိုတတ်ထားပြီးသားအနာရဝင်းကလူဆိုတာစိတ်ချရတာမဟုတ်ဘူးကိုကကျူကိုဒူးတောင်ယုံလို့မရဘူးအကယ်၍များငါစီကပတ်စံနေဒင်းတို့ပြန်မပေးနိုင်တဲ့နေကြရင်ငါစီးပွားပြတ်မယ်အဲ့ဒီတော့ဒီအတွက်ကြိုတွေးလို့ပေးတဲ့အနာရဝင်းကဘာလို့တုံးဆိုရွှေဦးတွေမြုပ်ထားတယ်ဘာတွေမြုပ်ထားလဲအနာရဝင်းကအုံနောက်ကောင်းတဲ့ပုဂ္ဂိုလ်ပဲ အဲ့ဒီမြုပ်ထားတဲ့ရှိုးတွေကလည်းပဲကံကုန်တဲ့နေကြတော့ပြည်တယ်ဟိုမှာကျွေးတောင်းလို့မရပါဘူးဆိုကောင်မှာအဲ့ဒီရှိုးတွေကလည်းပဲခင်ငံမြေရေတက်လာပြီးတော့အကုန်လုံးမျောပြီးတော့မြေကြီးတွေတိုက်စားပြီးတော့တလုံးမှပြန်မရအောင်ရှိုးတွေကလည်းခင်ငံမြေလည်းပါဘူးအကြီးအကျယ်ကိုစီးပွားပြတ်ဖို့တဲ့အနာရဘင်တစ်ထည်ကြီးဒါကြောင့်စီးပွားဥစ္စာဆိုတာပင်စံနာဝေဒနာသာဒနာဘာဝေနာတဲ့ရန်သူမျိုးငါးပါးန
နိုင်လားမပြတ်နိုင်ဘူးလားပြောင်းနိုင်လားမပြောင်းနိုင်ဘူးလားကဲအဲ့ဒါဆိုရင်မိဘပေးတဲ့အမွေဆိုတာစိတ်မချရဘူးစိတ်ချရရလားစိတ်မချရဘူးကဲအဲ့ဒါဆိုလို့ရှိရင်ဆရာသမားကဘာပေးမှာတော့ဆိုတော့ဆရာကပညာပဲပေးတယ်ဗျေးတိုက်ဆရာကဘာပေးလဲမိဘပေးတာကယရဏစိတ်ရှင်ကြီးကြောင့်တံပရမယဥစ္စာပစ္စည်းဆရာကဘာပေးတော့ဆရာကပညာပေးတယ်ဆရာကဘာပေးတယ်ပညာပေးပါတယ်ခင်ဗျာအဲ့တော့ဘုန်းကြီးတို့ပြည်သားကြားဖို့ပါတယ်ဆရာသင်ပေးထားတဲ့ပညာလက်မှုပညာနှုတ်မှုပညာဘာပညာဖြစ်ဖြစ်ပေါ့လေပညာရတစ်ခုကိုဆရာထာမနိခမ်းပြီးတော့ကြာကြာနာနာတတ်ပြီးဆိုရင်ဘာတကားရှိတယ်ဘုရားတည်းပညာရွှေအိုးပါတယ်လေပညာရွှေအိုးပါတယ်လေနောက်တကူထပြောလို့ရတယ်ပညာရွှေအိုးမီးမလောင်ဘူးတဲ့ပညာရွှေအိုးကိုဓမြတိုက်လို့မရဘူးတဲ့ရသလားမိမိတတ်ထားတဲ့အတတ်ပညာဟာမီးလောင်လို့လည်းမရဘူးရေမြောလို့လည်းမရဘူးဓမြတိုက်လို့လည်းမရဘူးတခိုးခိုးလို့လည်းမရဘူးတဲ့ပညာတိဟုသောယရဏရွှေအိုးကိုအမိပြုလို့ခုနတုန်းကစီးပွားတွေပြုတ်ပြုတ်ပြုံးသွားပါစေခုမှပညာရတစ်ခုခုကိုတတ်ထားရင်အဲ့ဒီပညာကိုအခြေခံ၍ဒီစီးပွားရေးလုပ်ငန်းကိုပြန်လုပ်လို့ရသလားမရဘူးလားအေးရောက်လေရရအယတ်ဒေတာတွေမှာဒီပညာကိုသုံးချပြီးတော့ပြန်ပြီးတော့လုပ်မယ်ဆိုရင်ဘေးတိုက်ထမင်းစားလောက်တယ်တဲ့စီးပွားတွေပြန်ဖြစ်နိုင်တယ်ဒါကြောင့်မလို့ဆရာကောင်းတမန်ကောင်းထာမမီးပြီးတော့ဆရာရှိကအတတ်ပညာတွေကိုရအောင်ယူနိုင်တဲ့တပည့်တွေဟာလောကအလယ်မှာတင်းတောင်တင်းတယ်နဲ့ချမ်းချမ်းသာသာနဲ့ပြန်ဖြစ်နိုင်ပါတယ်တဲ့ဒါကြောင့်မိဘအရေးထက်ပို့ပြီးတော့ဆရာအရေးကချမ်းသာတယ်မိဘအရေးထက်ပို့ပြီးတော့ဘသူအရေးကချမ်းသာလဲအေးတမန်ကြည့်ရင်တော့မိဘနဲ့ဆရာနှိုင်းလိုက်ရင်ဟိုမိဘအရေးကပို့ချမ်းသာတာပေါ့လို့ထင်နေမယ်သောသောလည်းပဲပေးတတ်တယ်မိဘအရေးချက်ကိုမိဘကပေးနိုင်တာဥစ္စာပဲပေးနိုင်တယ်သူပညာသင်မပေးနိုင်ဘူးပညာသင်ပေးနိုင်ဇရိတ်တော့ထောက်ပေးနိုင်တယ်ပေါ့အဲ့တော့သာသမီတွေပညာသင်ခြင်းရင်မိဘတွေကကြောက်အရလာမအားဘူးလားဆရာရှိပို့ရလားမပို့ရဘူးလားအဲ့ဒီဆရာထံရောက်တော့မှဆရာကအဲ့ဒီကျောင်းသားကိုပညာသင်ပေးလားမသင်ပေးဘူးလားဆရာသင်ပေးလိုက်တဲ့ပညာကတသက်စားမကုန်တော့ဘူးကုန်လားโอ้ဒီနေ့ရန်ကုန်မှာအထုကုစေကန်းကြီးတွေမှာပါရဂုကြီးတွေရှောင်းဝန်ကြီးတွေတောင်ငင်သာမတ်ကို80 80 90 100လူနာတနေ့100လောက်200လောက်ကြီးစေကန်း10ကန်းလောက်ထိုင်တနေ့သိန်းကိုမြောက်များစွာဝင်နေတဲ့အထုကုပါရဂုရှောင်းဝန်ကြီးတွေကဘယေတ္တပညာကြောင့်ဘာကြောင့်လဲအဲ့ဒါကြောင့်မို့လို့ဆရာအရေးတည်တဲ့မိဘအရေးထက်ပို့ပြီးတော့ချမ်းသာတယ်နောက်တစ်ခုဘယေတ္တရဲ့ဆရာသမားအရေးထက်တိုင်းပြည်အုပ်ချုပ်မင်းလုပ်တဲ့ရှင်မင်းရဲ့အရေးကိုမှီရတာပို့ပြီးတော့ချမ်းသာတယ်တဲ့မင်းရဲ့အရေးတဲ့ဘာအရေးတဲ့လဲအဲ့တော့တိုင်းပြည်ကိုမင်းကြီးတရားနေကြီးအုပ်ချုပ်ပြီးတော့နေရင်အဲ့ဒီမင်းကောင်းမင်းမြတ်တွေရှိတဲ့တိုင်းပြည်ခါချမ်းသာတယ်တဲ့တယောက်ထဲချမ်းသာတာဆိုမဟုတ်ဘူးတိုင်းပြည်လုံးချမ်းသာတာတယောက်တည်းချမ်းသာတာဟုတ်သလားဟုတ်ပါဘူးခင်ဗျာတိုင်းတစ်ပါးကစော်ကားလာမယ်ကျူးကျော်လာမယ်ဆိုရင်ဒီရှင်မင်းကြီးကရှေးကနေမမရပြီးတော့
တိုင်းသူပြည်သားရှေကန်နေပြီးတော့ကာကွယ်ပေးတဲ့အတွက်ကြောင့်ဘလို့ဘယ်သူမှလာပြီးတော့လည်းပဲမစော်သားရဲဘူးမကျူးကျော်ရဲဘူးအဲဒီလိုတိုင်းပြည်အခြားနေရင်ပြည်သားတွေကိုစီဝါကိုရှာကိုပညာကိုသင်တိုင်းသူပြည်သားတွေအေးအေးဆေးဆေးနဲ့နေရတယ်တဲ့တရားအထုံးမဲ့ပုဂ္ဂိုလ်တွေကလည်းကိုတရားကိုအထုံနိုင်တယ် ဒါကြောင့်မင်းကောင်းမင်းမြတ်တွေရဲ့ရေကိုမိရတဲ့တိုင်းသူပြည်ဓမ္မယိတ်တာဘယ်လိုဖတ်တယ်လဲမာယိတ်တာအဲဓမ္မယိတ်တာကိုဓမ္မကိုတပုတ်ထားလိုက်ဓမ္မကိုသတ်သတ်ဖဲလိုက်ဓမ္မရေးလိုက်ပြီးတော့ဟောဘက်ကယိတ်နောက်ကပါတယ်လဲသာပေါ့မဖတ်နဲ့လုံးချင်းဖတ်ကြည့်တာဓမ္မယိတ်သာပါတယ်လဲ ยิ่งเนี่ยตาโกဖြတ်ပြီးတော့ဆိုကြည့်ยิ่งเนี่ยตาကိုဘာလဲလဲဖြတ်ပြီးဆိုကြည့်ဓမ္မယိတ်ตาဓမ္မအယိတ်ကตาလို့ဘာလဲလဲဓမ္မယိတ်ကตาပါဗျာဩသူတို့ခုမှသိတာဩဘာယိတ်ကตาလို့လဲဓမ္မယိတ်ကตาလို့သူ့ကိုဘာလို့ပြောတာလဲ ธรรมยิตาบาเปิโลธรรมยิตาတော့ခေါ်ဆိုတိဘူးလေးနဲ့ယောဂီတွေနေလို့ဓမ္မယိတာဟုတ်ဘူးဒါကြောင့်ဓမ္မယိတာလို့ခေါ်တော့ဆိုရင်ဓမ္မအယိတ်ကသာလို့ဘာယိတ်ကသာလို့ဓမ္မယိတာသာပြီးတော့အေးချမ်းတယ်လို့ဒီလိုအဓိပ္ပာယ်ရတယ်တဲ့ကဲဆိုလိုက်ပါသစ်ပင်အယိတ်သစ်ပင်အယိတ်ဆွေမျိုးယိတ်နဲ့မိယိတ်ဖာယိတ်ဆရာယိတ်တို့ မင်းရဲ့အေးစွာဆင့်ဆင့်သာဤထိုမှာထက်ပင်မြတ်ရှင်ဖရာဟောကြားမိခာဓမ္မယိတ်တာအေးမြပါသည်သူငါခိုးဖို့ကောင်းလားဤသူငါခိုးဖို့ကောင်းလားဤသစ်ပင်အယိတ်ဆွေမျိုးယိတ်နှင့်မိယိတ်ဖာယိတ် ဆရာရိတ်တို့မင်းရဲ့အေးစွာဆင့်ဆင့်သာဤထိုမှာထက်ပင်မြတ်ရှင်ဖရာခေါ်ကြမိခာဓမ္မရိတ်တာအေးမြပါသည်သူငါခိုးဖို့ကောင်းလားဤအေးဒါကြောင့်နိတိဆရာကြီးက လောကထဲမှာရှိတဲ့အရေးတွေထဲမှာအေးတွေကလောကထဲမှာရှိတဲ့ရိတ်တွေထဲမှာမြေတိုင်အေးတွေကအေးဆုံးကဘာရိတ်တုံးဆိုရင်ဓမ္မရိတ်ဘာရိတ်လဲအေးဓမ္မရိတ်မှာခေါ်တဲ့ပုဂ္ဂိုလ်တွေချမ်းသာတယ်တဲ့အဲ့တော့တိုင်းသူပြည်သားတွေကိုအေးမြအောင်အရေးပေးပြီးတော့ သူကိုယ်တိုင်လည်းပဲကုသိုလ်အရေးမှာခေါ်လုံပြီးတော့သွားတယ်အရေးကောင်းမှချမ်းသာရသွားတယ်အရေးကောင်းမှချမ်းသာရတရားကောင်းစင်ကပါတယ်လေတိုင်းသူပြည်သားတွေကိုလည်းအေးအမြအောင်အရေးတွေပေးတယ်သူကိုယ်တိုင်လည်းပဲကုသိုလ်အရေးဓမ္မအရေးမှာခေါ်လုံပြီးတော့သွားတယ်မင်းကြီးတစ်ပါးရဲ့အကြောင်းအရာကိုဒီနေ့ညအားလုံးတရားချက်ခြင်းစိတ်ကောင်းဝင်နေသူတော်စင်တို့ကိုဘုန်းကြီးပြောပြမှာဖြစ်ပါတယ် အဲ့ဒီမင်းကြီးရဲ့အကြောင်းအရာဘယ်မှာပါတော့ဆိုရင်တိခိုရာဇဝင်မှာပါတယ်ဘုရားတိုင်ဘယ်မှာပါတယ်လဲမြတ်စွာဘုရားရှင်ကိုရောမြတ်ပရိနိဗ္ဗာန်စံတော်မူပြီးတော့သာသနာနှစ်94ခုသာသနာနှစ်ဘယ်လောက်လဲ94ခုသာသနာနှစ်94ခုနဲ့ဒီနေ့ခေါ်ရင်တော့သေးသေးလင်္ကာဘာနိုင်ကလဲ โอ้พญาเล็ดแท้ก็กวยตีโหจ้องမြို့နာမည်ကအနုရာဓမြို့ဗာမြို့တယ်လဲအနုရာဓမြို့ပါဘုရားတိုင်ဌိနံစံနေတဲ့မင်းကြီးတစ်ပါးရှိတယ်တိရိသင်္ကဘောဓိတဲ့မင်းကြီးရဲ့ဘွဲကနာမည်ကတိရိသင်္ကဘောဓိအတုဆုံးမှတ်ပါဘုရားတိုင်ဘောဓိမင်းကြီးဗာမင်းကြီး ဒီဘောဓိမင်းကြီးကလေမင်းစည်းစိမ်ကိုလိုလားလို့တောင်းတလို့ငါရှင်မယင်မဖြစ်ရရင်မနေဘူးဆိုပြီးတော့အတင်းတခါတဲ့အာနာလူပြီးတော့တက်လာတဲ့မင်းမဟုတ်ဘူးတဲ့မျိုးကမင်းမျိုးတဲ့မျိုးကဗါတယ်လေမင်းမျိုးပါဗျာ
အဖေကလည်းမင်းအဖိုးကလည်းမင်းအဖိုးရဲ့အဖေကလည်းမင်းချွေမျိုးအစစ်အစက်မင်းမျိုးမင်းတွေကလာတာအဲ့ဒီဘောဓိမင်းကြီးကတတ္တဝါတွေကိုလည်းတနာတယ်တရားလည်းစောင်းတယ်ဖြောင်းလည်းဖြောင်းမတ်တယ်နူးညံ့တဲ့စိတ်နှလုံးလည်းရှိတယ်တဲ့ဒါကြောင့်ဘောဓိမင်းကြီးရဲ့ခမဲတော်မင်းကြီးနတ်ရွာဇန်တော့ဒီဟိုတကြွလုံးရှိတဲ့ဆရာတော်တန်ဃာတော်တွေနဲ့တိုင်းသူပြည်သားတွေတိုင်းမင်းပြီးတော့ဩတို့တိုင်းပြည်ကြီးကိုဩဒီဘောဓိမင်းကြီးကိုပဲအကြဆုံးဘောဓိမင်းကြီးတိုင်းပြည်အုပ်ချုပ်ပါတိုင်းပြည်အုပ်ချုပ်ပါတန်ဃာဆန္ဒပြည်သူဆန္ဒတန်ဃာနဲ့ပြည်သူကဆန္ဒပေးတဲ့အတွက်ကြောင့်မို့လို့ဘောဓိမင်းကြီးကဘေးတိုင်အဲ့ဒီအနုရာဓမြို့ကိုလက်ခံပြီးတော့ရှင်မရင်ဖြစ်လာတယ်တဲ့အဲ့တော့ငယ်စဉ်ကာလတည်းကရှေးကဘုန်းကြီးမနေ့ကဟောသွားမှုပါတယ်ယရဏသုံးပါးဘာကြောင့်ဖြစ်ပေါ်လာရတာလဲဆိုတဲ့တရားကိုယ်ထဲမှာပါရပိသမို့လို့ဘုန်းကြီးသူမပြောတော့ရှေးကမင်းကြီးမင်းသားကုံတယ်လဲလို့ဓမ္မခုပုံနာတထေးဘယ်အမျိုးကဖြစ်ဖြစ်ပြေးတယ်ပညာရေးဟာဘုန်းကြီးเจ้าမှာရှေးကပညာရေးပဲเจ้าမှာအဲ့တော့ငယ်စဉ်ကာလတည်းကဥလိတော်တဲ့ဘောဓိမင်းကြီးရဲ့ဥလိဟာဆရာတော်ကြီးတပါးပဲအဲ့ဒီဆရာတော်เจ้าဟာငယ်ငယ်လေးတည်းကဗုဒ္ဓရဲ့ဇာပေတွေကိုသင်အပ်လေးကျက်ကြရတော့ဗုဒ္ဓရဲ့ဇတ်တော်တွေကိုနားထောင်ကြရတော့ဘောဓိမင်းဟာဟိုးเจ้าသားဘဝတည်းကစိတ်နှလုံးနှူးညံ့သိမ်မွေ့တယ်ယရဏသုံးပါးကိုလေးစားတယ်နေတိုင်းနေတိုင်းယရဏသုံးပါးအာယုံပြုပြီးတော့သူတော်ကောင်းဓလိနဲ့ပျော်မွေ့ပြီးတော့နေတယ်တဲ့မင်းစည်းစိမ်ကိုတော့တန်ခါဆန္ဒနဲ့ပြည်သူဆန္ဒအရမင်းအာနာကိုလက်ခံခဲ့ပြီမယ်လို့မင်းစည်းစိမ်ပေါ်မှာတော့ဘေးတရေတိတ်ပြီးတော့မမောတွေ့တာမှုမရှိဘူးတဲ့အဲ့တော့မမောတွေ့တာမှုမရှိပဲနဲ့တိုင်းပြည်အုပ်ချုပ်တဲ့ရှင်မရင်ကြီးဆိုတော့တိုင်းသူပြည်သားတွေကလည်းကြီးညိုကြတယ်လေးစားကြတယ်အဲ့တော့ရှင်မင်းဆိုတာဟာများသောအားဖြင့်ဘေးတိုင်ဗန္နာတိုက်တွေရွှေတိုက်တွေငွေတိုက်တွေဒီလိုနိုင်ငံတော်ရဲ့ဒီဗန္နာတိုက်ထဲမှာရွှေတွေငွေတွေပြည့်နေတာကိုပဲရှင်မင်းတိုင်းကလိုချင်တယ်နိုင်ငံတော်ဗန္နာရော့ပြီဆိုရင်အဲ့ဒီရှင်မင်းကြီးအိတ်မပြောတော့ဘူးနိုင်ငံတော်ဗန္နာတိုးပြီဆိုလို့ရှိရင်အဲ့ဒီရှင်မင်းကအိတ်ပြောတယ်အဲ့တော့ဘောဓိမင်းကြီးကတော့အဲ့ဒီလိုမဟုတ်ဘူးတဲ့အဲ့ဒီလိုမဟုတ်ဘဲနဲ့ဗောဓိမင်းကြီးကဘယ်လိုလဲသူ့ရဲ့နှလုံးသားထဲမှာဘေးတည်းဘာတွေရှိတော့ဆိုလို့ရှိရင်လေသူ့ရဲ့နှလုံးသားထဲမှာသူ့ရဲ့နှလုံးသားဘာနာတိုက်ထဲမှာသူတော်ကောင်းဥစ္စာ9ဖြာတဲ့သူတော်ကောင်းဥစ္စာဘယ်နှဖြာလဲဒီပင်ဘာနာတွေတိုးရင်တိုးမတိုးရင်လည်းအဲ့ဒါငါလုံးမဟုတ်ဘူးငါရဲ့နှလုံးသားတည်ဟူသောဗန္နာတိုက်ထဲမှာတရားသီလသုတ္တဇာကပညာဟိရိဥတ္တပသူတော်ကောင်းဥစ္စာ9ဖြာပဲတိုးပါစေသူတော်ကောင်းဥစ္စာပဲငါနှလုံးသားဗန္နာတိုက်ထဲမှာတိုးပါစေနိုင်ငံတော်ဗန္နာတိုးတိုးမတိုးတိုးအဲ့ဒါငါလုံးမဟုတ်ဘူးရှင်မင်းကြီးနှလုံးစိတ်ဝမ်းငြိမ်းချမ်းစွာနေနိုင်တယ်ဒါကြောင့်ဘုန်းကြီးတို့ပြေတာဘုန်းကြီးစကားလေးတခုပြောခဲ့မယ်နေတတ်တဲ့လူချမ်းသာတယ်တဲ့ဘာလဲလဲမနေတတ်တဲ့လူဆင်းရဲတာပဲသူကသူတိုက်နဲ့ကားနဲ့စိတ်နဲ့ရွှေနဲ့ဘလောက်ကြီးနေနေဘေးတိုင်နေတတ်မှချမ်းသာတယ်မနေတတ်လို့ရှိရင်ဆင်းရဲတယ်အဲ့တော့ဟောသူ့ရှိကနေသွားတဲ့တခြားတခြားတိုင်းပြည်အုပ်ချုပ်တဲ့ရှင်မင်းတွေကတော့ဘာဖြစ်လဲအဘာနာရေးဝင်ကြီးခေါ်ဟဲ့ဘာနာရေးဝင်ကြီးဘာနာတိုက်တဲ့ရွှေဘလောက်ရှိလဲဘလောက်ပဲရှိပါတော့တယ်ဘုရားဟဲ့ငွေကဘလောက်ရှိလဲစည်ရင်ပြသားဟာရွှေတွေငွေတွေနဲကုန်ပြီပဲအဲ့ဒါဆိုဘယ်လိုလုပ်မလဲအဲ့ဒါဘာနာတိုက်ပြည့်ဖို့လိုတယ်ဗန္နာတိုက်ပြည့်ပဲသွားရှာမလဲတိုင်းသူပြည်သားတွေရှိကနေပြီးတော့အခွန်ကောက်မကောက်ရမယ်တဲ့အဲ့ဒါတိုင်းသူပြည်သားတွေရှိကအခွန်ကောက်ရမယ်ဆိုအဲ့ဒါလောဘကြီးတဲ့ဘယင်များဟာဘေးတိုင်းတိုင်းပြည်ကိုအခွန်နဲ့နှိပ်စက်တယ်တဲ့ဗန္နာနှိပ်စက်တယ်တဲ့လေ။အိုးဘုန်းကြီးတို့ဇတ်တော်တခုရှိတဲ့ဘေးတိုင်းတိန်တုကဇတ်တော်မှာပင်စာလမင်းကြီးဆိုတာလေ။အဲ့ဒီရှင်မင်းကြီးကတိုင်းပြည်ဗန္နာတိုးအောင်အခွန်နေနဲ့နှိပ်စက်တဲ့အတွဲကြောင့်မို့လို့အဲ့ဒါတခါတဲ့တတိုင်းပြည်လုံးကအခွန်တန်ကိုခံရပြီးတော့ဒုက္ခဒုက္ခရောက်နေတာ
အဲ့ဒီဒုက္ခဒုက္ခရောက်နေတာကိုတေပင်သောနမင်းကြီးကဝင်ဝင်ပူးပြီးတော့အဲ့ဒီမှာတခါတည်းပြောတာတွေရှိတယ်အဲ့ဒီဒိဋ္ဌုကဇတ်တော်ဆိုတာထားလိုက်တော့အဲ့တော့ဒီအခွန်နဲ့ပတ်သက်လို့ဘုန်းကြီးတို့ပြေးတာကိုဘုန်းကြီးတို့ခုပြောပြခြင်းနာကတိုင်းပြည်အုပ်ချုပ်မင်းလုပ်တဲ့ပုဂ္ဂိုလ်ဆိုတာတိုင်းပြည်ကိုအခွန်ကောက်ကိုကောက်ရတယ်လေကောက်လားမကောက်ဘူးလားကောက်ပါတယ်ဒုသောဘုန်းကြီး
ရှိတယ်တဲ့အခွန်ကောက်ခွင့်ရှိတယ်တဲ့ဥပမာအပြင်ဘုန်းကြီးတို့ပြည်သားပေါင်းတော်ကောင်းတို့တရားဘုံရောက်ရရင်ဘယ်လောက်ကောက်ဆယ်ဘုတ်တဘုတ်ဆိုတော့10ကောက်ရတယ်ဘယ်လောက်ကောက်ရလဲ10တရားဘုံရောက်ရရင်10လောက်တော့အခွန်မဆောင်နိုင်ဘူးလားဒီပစ္စည်းဟာတရားတန်တယ်ဒီပစ္စည်းဘယ်လောက်တန်လဲတရားတန်တဲ့ပစ္စည်းကိုနိုင်ငံတော်အခွန်အတွက်10တော့ပေးရမယ်ပေးနိုင်လားမပေးနိုင်ဘူးလားဒီလောက်ကတော့မြတ်မြတ်တတ်ဆိုပေးနိုင်တာပေါ့ဟုတ်တယ်မဟုတ်လားအဲ့ဒီလိုမှမဟုတ်ပဲနဲ့ဝယ်တဲ့ပစ္စည်းကတရားဝယ်တဲ့ပစ္စည်းကဘယ်လောက်လဲ300ခွန်ဆောင်မယ်ဆိုဆောင်နိုင်လားမဆောင်နိုင်လဲဆောင်ဆောင်တော့လဲဆောင်ငါကောက်တာကိုပေးရတာပဲဒါပြင်ဘာပြင်းလို့အခွန်ကောက်တဲ့တော့ဆိုရင်အခွန်မကောက်လို့လည်းမရဘူးတဲ့နိုင်ငံဝန်ထမ်းတွေရှိတယ်ဘာတွေရှိတယ်အဲဒီနေ့ခေတ်စကားနဲ့ပြောရင်တော့ကျောင်းဆရာဆရာသမားတွေယုံသူယုံသားတွေဒီဝန်ကြီးဌာနအသီးသီးမှာနိုင်ငံဝန်ထမ်းနေတဲ့ပုဂ္ဂိုလ်တွေဟာသူတို့ကတော့ထင်ပါပဲငါတို့ကိုအစိုးရကလာတာပေးတာအစိုးရကလာတာပေးတာ ਨੇ မထင်ပါနဲ့ပြေးတဲ့အစိုးရကပေးတယ်မို့ပြည်သူကပေးတာဘယ်သူကပေးတာလဲပြည်သူပေးတဲ့လာစာကိုစားနေတာပြေးတာသူတို့ကဘာဖြစ်လို့လဲဆိုတော့ဒီနိုင်ငံတော်အစိုးရနေပြီးတော့အခွန်ကောက်တဲ့ကောက်လို့ရတဲ့အခွန်ကိုဟဲ့ဘယ်ဌာနကိုပညာရေးဌာနကိုဘလောက်သာသနာရေးဌာနကဘလောက်စောင့်မှုဌာနကဘလောက်စရှိသည့်အဖြစ်ကောက်လို့ရတဲ့အခွန်ပေါ်မှာမင်းကြီးဌာနတွေခွဲပြီးတော့ဘလောက်သုံးပိုင်ခွင့်ရှိတယ်ဘလောက်သုံးပိုင်ခွင့်ရှိတယ်ဆိုတာအဲ့ဒီလိုပေးတာအဲကြောင့်ဘုန်းကြီးတို့ဒီနေ့နိုင်ငံတော်အစိုးရတွေအခွန်ကောက်တယ်ဆိုတာကောက်ရှင်လို့ကောက်တာတော့မဟုတ်ဘူးပရိသတ်ရဲ့အဲ့ဒီလိုနိုင်ငံဝန်ထမ်းတွေကိုဘာလုပ်ရလဲလာစာပေးရတယ်မပေးရလဲသို့တော်ဟိုမြမရှင်မြင်းများလက်ထက်တဲကကောက်တဲ့နှုံးထားတော့ရှိတယ်ပရိသတ်ရဲ့ဆယ်ဘုံဘုံတဘုံပဲကောက်ရတယ်တဲ့ဆယ်ဘုံဘုံဘလောက်ပဲကောက်ရလဲဆယ်ဘုံဘုံတဘုံပဲကောက်ရတယ်အဲ့ဒီကနေပြီးတော့ပို့တိုးပြီးတော့ကောက်တယ်ဆိုလို့ရှိရင်တော့အဲ့ဒါဘာဖြစ်တယ်လဲတဲ့လောဘကြီးတဲ့စရင်နဲ့ပါသွားတယ်ဘယ်နဲ့ပါသွားလဲအဲ့တော့လောဘကြီးတဲ့ပုဂ္ဂိုလ်တွေတိုင်းပြည်အုပ်ချုပ်လို့ရှိရင်တော့ဖြင့်အခွန်နဲ့နှိပ်စက်တယ်လို့ဟိုတိမ်တူးကဇတ်တော်မှာတော့ပရိသတ်ရဲ့အဲ့ဒီလိုဟောထားတာရှိတယ်အဲ့တော့ဓာတ်လိုက်ပါတော့ခုပြောချင်နေတာကမပြောနေတာတော့ဆိုရင်ဗောဓိမင်းကြီးဟာလေ"ဩငါရဲ့တိုင်းပြည်အတွင်းမှာအခွန်နေရှိရှိမရှိရှိအဲ့ဒါငါနဲ့မဆိုင်ဘူး။ငါရဲ့နှလုံးသားထဲမှာသူတော်ကောင်း108ပါးပဲတိုးပွားအောင်ငါနေမယ်လို့အဲ့ဒီလိုနေတိုင်းနေတိုင်းဘုရင်တိုင်းသူတော်ကောင်းတရားကိုပဲစုတယ်။ဘာကိုပဲစုလဲ"ဒါကြောင့်ဘာဏ္ဍကာရပုရထာယရထသုံးကဏ္ဍဧတတိပုရိတဝမနောကောထံတတ္တဒိဋ္ဌောကဝေတတိသောထုသီရိသင်္ဃဗောဓိမင်းကြီးသည်ဘာဏ္ဍကာရပုရထာယမင်းဘာဏ္ဍတိုင်ကြီးကိုပြည့်စေခြင်းကရထသုံးကံတိုင်းနိုင်ငံရဲ့အခေါ်တော်ကိုနာဧတတိစီရဲ့ပမာအပေါ့ရှား၍ရရရာကြောင့်တောင်းလာရန်လာဖန်းစီလာနေစီလိုပေါ့ရှားပြီးတော့ရရရာကြောင့်တောင်းလာရန်လာဖန်းစီလာနေအများစု၏ရှာမီတော်မမူခြင်းမနောကိုထံစိတ်နှလုံးတည်ဟုသောဘာနာတိုင်းကြီးကိုပုရိတဝတ္တထိန်နေတဝင်းဝင်းနေပြည်တင်မိုးမောက်၍လူသလောက်သုံးဆွဲတော်မူနိုင်စိန်သောငါသာလျင်တရာရိတရာတယအစထာသည်ထူးခြားမှန်စွာခொနပြသောယရနာကိုကဝေသိတိနေတိုင်းနေတိုင်းရွှေမဆိုင်မဲတလိုင်းတကြီးများခိုင်ဖြီးအောင်ရှာမိတော်မူခဲ့ပါပေပြီတကားဆိုလိုက်ပါဗောဓိမင်းဟာဗောဓိမင်းဟာစိတ်ထားမှာ
Lon zwa mi miya di. Bori me ha. Saitha ma. Lon zwa mi miya di. Meye banda. Dobu da. Masya saitha di. Meye banda. Dobu da. Masya saitha di. Sebo depo, Hong Kong po, Dolo Makai mi. Sebo depo, Hong Kong po, Dobo Makai mi. Dura Osa, Konepia, Dura Lulani. Dura Osa, Konepia. Dura lula di Gaudi akhomya Dilu dwa Yitha geyami Gaudi akhomya Dilu dwa Yitha geyami Dura osa Khonepya Dika yudwami Dura osa Khonepya Dika yudwami. Eta bori minyi ya saita ka dhe jinyo bo kao ne. Eri bori minyi ha. Tura ka osa khonepya ve nga na launa bana rai ma do aung kao me. He mura ma doro. Akhona go sebo dako ve kao. Dite dobi ro ma kao ne. Kao lo ya re khona bana rori ya lewe dhe jin yudwa lo ma ya hu de. Yudwa lo ya ra ga dura ka osa khonepya. Then you do a lo yara bare le. Duragausa khonem yabe you do a lo yare. Lo eri lo taim pigo pita yi. Nyingjian ao saong yue. Dajang bodhi minji ye lethe ma. Minji diyane nyi taimi. Akhonem manai seto vene taitu pita liha. Minji ye go koya ra ichane. Buddha miyaswa tatana roji gare. Lo men si bin piyambwa biro. Tadana Roji go alon chinyo re minji. Bodhi minji abhaya miyaswa tadana rogo balo chinyo rong so yin. Nga pai ne taim piye amwe ta weha tadana ro le pai sai ne re. Taim pi ta we go tadana ade. Taim pi ta we go ba ale. Jane ta wabhe nga pai ne do du se te ma. Amiena eni lo. Amiena na lo dwe na re re. Di anurara miyo di ho jyon da jyon lo nyi ngabai ne lo mata ma bhe ne. Hari di ho jyon ye dawe gu tatana ro bai ne. Jyane dawe gu bhe ngabai ne lo. Eri lo se te ma tha mi ro. Alu ye de le ne ma kwa nirai nirai. Lura mi ro niyara amaya ure. Zadore phaji mi ro. Phaya lao no ji diwe minyi bua ka miya lo ni phao lura re. Le de phya lura re. Yau me bau aga mi bau ne kong sen mi ro. Si vida dana. Ata lura re. Era re du pha bi ro. Paya ho re. Na jya mi ro. Sai te ma. Alu khan me du si ye. Nga ata go web si phi. Nga inga chi le go web si phi. Lu yin lai da. Lu yin lai da ne. Eri lu sai de lewe. Ma jya gana si bau bi ro. Ne ba re. Bori minyi ne, dekato ma pinyan ten chong ni ve, maji di yao si te baya da yi. Eri maji na me ka gutta baya de, baya siddhu ji lo ma le. Ba siddhu ji le? Dekhe na ve, denge ye ne, dekati la ma, di ta pa mo ka siya ji ta ma, opo yin chao ma, toa mi lo, pinyan ten ten ka la rong ma, denge ye ne. Era bori minyi na de la re ka je ro, denge ye gutta baya go. Bodhi Minji ka anakho bhiro bhiyetai ekka maha dina bhati sipho chok yadu khane. Tengajingo le piyamantabhu miyau saare. Ten nero bhiyetai bhaapshe la rolo suro. Eri diho joma. Mielo ga nevunji lo aniyao. Aswe ga piu piu. Wanbai ji ga sepo wenlao si te bai ji ne. Rekha dalo khore balu ji da gong yao la re. Diho jyongo balu da gong yao la re. Diho jyongo ba yao la.
别个要来的不留门的，不留意的讲要了，要来了你不留意个，年里没收，你问票票，没收上六楼嘛，关这个钱收了是人，庙的有阿的那个拉米了不留个，八楼东收人，都面楼你几个标米了，别来打呢，你不留意个面阿的要加没嘛，可怜。啊，公路啊，不一定，不路长，看伢的路的哈，哎嘞，要嘞，要哟，面路呢，你比如偏的，再比如偏家公路的，两偏偏的，把偏偏的嘞，这面路你呢，不留意个，面来的呢，哎呀，这看的两偏偏，偏的这嘛嘞，两比如，对比都咱拉不啥。哎，你老呢？等你等你个，路边的幺老在路上，哎，你幺的幺的嘛，不路边的菜呢？等你个路上幺上个幺老的路，悄悄啷啷咪，对了，幺嘛你的路的个，幺嘛你也没别的，没有标别哪家，没标别哪家了。幺的说话比较没有标别啦，俺们都在北不路边的包米，带米嘛别带，哎，你老。别的，样的，俺那来的，包拉的，看家着，地的天个，不都家中说人，包里没你家多的。有啥有啥的，个这些这些的人包的，虽然那个，不路边的包的话的，不路边个面汤泥的，俺老早些搞嘛的，伢的那碗飘飘，没叫啥，谁说了是，俺那路那个悄悄懒懒，没有太阳蛋的话的，对的，路的讲那个不路山的话的，地的人虽然那要。水南的要到别的耶，不露露的嘞的水南的嘛，哈，不露背嘞，拉嘞拉嘞，加嘞加个水南的这个的工背，露牛耶的，这看的哎呦嘛，差不来个，差不来的看见了，包里没一个，身上的，嘿，这不都露着嘞，露牛耶不都差的嘞，啊，过场别是都去差吧的露牛耶。八遍六嘞，不六遍就三年六。哦，带你为哪里？都看要你啦，都看要你个位。没说的，带毕业怕给没的。你在哪里嘛？没带，没说的，带毕业怕的嘞。没说的，带毕业怕给没？没培养说的，带毕业没给没的。其中啊，都弄的带进去了呗。带米欧洲的下面我怕给了都呢，哎，你下面你也没必要考你个，带米也没给了，你了都呢。哎，那我的美女个旁边嘞，带奴婢哪里都看要那个米，没说的带米也怕给没，带奴婢哪里都看要哦，少小步到我阿玛西的，你不留意个嘞，我他看嘛么对不？你不留意个嘞，我个拉米了么超乎。哎哟，俺个拉桥路是俺得人得多吧的，带路比他的强大没说，俺接纳的。哎哟，你不留意我，明年哦，俺不留了么嘞？身上的不也得不留明年留的，把明年留的了，不留了。body 美女，把美女嘞 ，body 美女，俺老接他呢，不留了，我说代表大王表呢 ，body 美女话不呀？白美女嘞，不都面见了嘞？不都面见了，时间哪嘞？你不留意，俺不留露面啊，我露不嘞？你不留下来，俺是不啦？哎哟，你不留意个面呀，哦，俺就是嘛，别说别了，别的不露了，五不提拉嘞，八提拉嘞。吃钱的看嘞，不是吃，面那边的节目就为啥的未必了？十八的啦，看有少的，比如不也得？哎，你们第三呢？第三呢？完了完了嘞！第三呢？第三那八个特别呢？第少的嘞？第三个不啰嗦啰嗦，人家的这边六几个，第二这边少嘛些呢？每件第二呢？你带米个二手八的，见的啦呢嘞？俺别少嘛嘞？一的啥子个满意的地不如你，我唱都喇叭子的里喽。哎，那个不也大爷？得唱得啥？那切！不然嘛，我说五包烧完呢，五包地两烧地的，别的看见了，俺的好的俺都拿来便宜个。每年的伢呢，你二手八的，俺哥那个来买，今年地两高嘛的，
ဒီသစ္စာသက္ကမရဲ့ဘလူကြီးငါးထံကိုလာပါသေးတည်းဒါကသစ္စာဆိုတာဘာလို့ဒါလဲလဲနောက်တစ်ခုကအဋိဋ္ဌံပြုမယ်တဲ့ဘာလို့မယ်လဲလဲအဋိဋ္ဌံကဘလူပြုလို့ဆိုရင်ဒီဘလူကြီးငါးထံကိုမလာမချင်းသေရင်သေသွားပါစေဒီနေရာကငါလုံးဝမထတော့ဘူးလို့ဆိုပြီးတော့အဲ့ဒီတလုံးညောင်းဆောင်ပုံမှာပြေးတိုင်းပက်လက်လန်ချလိုက်တာအဲ့ဒါကအဋိဋ္ဌံပြုတာ အဲ့ဒါကဘာလို့တာလဲဘလူကြီးမလာမချင်းရေမသားဘုထမင်းထားမသားဘယ်နှစ်ကြာကြာဘယ်နှစ်ကြာကြာလုံးဝငါမထတော့ဘူးဆိုတာကအဲ့ဒါကအဋိဋ္ဌံပြုတာသစ္စာနဲ့ဒိဋ္ဌံဗာနဲ့ဗာနဲ့လဲသစ္စာနဲ့ဒိဋ္ဌံအဲ့ဒါတခါတဲ့အဲ့ဒီသလုံးပေါ်မှာလျောင်းဆက်တော်မူလိုက်တာဘောဓိမင်းကြီးရဲ့သစ္စာတရားသီလတရားဟာကြီးမားလွန်လို့တဲ့ဘုရားတည်း လောက်သားမှာလူသေးကောင်းတွေကိုစားနေတဲ့ဘလူမင်းကြီးဟာမီးလောင်နေသလိုပဲတဲ့နေလို့မရတော့ဘူးပူလိုက်တာလောင်လိုက်တာပူလိုက်တာလောင်လိုက်တာလူသေးကောင်းလည်းမစားနိုင်တော့ဖြစ်ပုံမှာမင်းဟာတိလရှိရင်တစ္ဆာရှိရင်ဘုရားတိုင်ဘလူတော်ခေါ်လို့ရတယ်ဘာခေါ်လို့ရမီးလောင်နေသလိုပဲတဲ့နေလို့မရတော့တခါတည်းရွှေနန်းတော်ကိုပြေးတာဘလူကြီးရွှေနန်းတော်ပြေးလာတော့နန်းတော်ဆောင်တဲ့ကိုမဝင်ရဲဘူးတဲ့ နန်းတော်ဆောင်တဲ့မွေရဲပြီးတော့ဟိုးနန်းတော်တကားဝကနေပြီးတော့လက်အုပ်ချီးပြီးတော့ဗောဓိမင်းကြီးကိုဘလူကြီးကရှစ်ခိုးတယ်မိုးကလည်းလင်းတော့ပဲဘလူကြီးရောက်လာတဲ့အချိန်ဟာပြေးတဲ့ကြီးညပိုင်းလို့ထင်ရတယ်ဘာလို့လုံးဆိုတော့သုတ်တာမှသူလူသေးကောင်းစားနေတဲ့အချိန်ဆိုတော့ဒါညပိုင်းဖြစ်လေအဲ့ဒါလာပြီးတော့တကားဝနာကြီးကလက်အုပ်ချီးပြီးတော့စောင့်နေတာမိုးကလင်းတော့ပဲမိုးလင်းရင်ဒီဘလူမချောင်ဘူး
ြော့လှဲကြည့်တော့တွေ့ရောတွေ့တော့ဘောဓိမင်းကြီးကချက်ချင်းမထအောင်ရေးတိုင်းဒါပဲနဲ့မေးတယ်ဟဲ့သင်ဘယ်သူလဲဘလူကြီးကကျွန်တော်ဘလူပါပဲမင်းကြီးရဲ့သစ္စာနဲ့ဒိဋ္ဌံချက်ကိုမလွန်သာနိုင်လို့ရောက်လာပါတယ်လို့ပြောတော့မှမင်းကြီးကဘေးရတဲ့ဂိုက်ငါးရဲ့သစ္စာနဲ့ဒိဋ္ဌံချက်တော့အောင်ပြီဆိုတော့အဲ့တော့မှပလင်ကနေထထိုင်ပလင်ကနေထထိုင်တော်မူပြီးတော့တိုင်းသူပြည်သားတွေကိုသတ်စားနေတာမင်းလားတိုင်းသူပြည်သားတွေကိုသတ်စားနေတာမင်းလားမေးတော့ဘလူကဘယေတာရေကျွန်တော်မျိုးလူသစားနေတာမဟုတ်ပါဘူးတဲ့သုတ်တန်ကိုလာပို့တဲ့လူသေးကောင်းတွေကိုစားတာပါတဲ့ဘလူကဘလူပါပါပါတော့ဘလူလူလေလို့ပြောမလားဘလူလေလို့ပြောမလားသူလူပြောအောင်လဲခက်တယ်နော်အဲ့ဒါဘာဘောဓိမင်းကြီးကမေးရောဟဲ့အောင်မင်းသုံးသားမှာမင်းလူတွေသတ်စားနေတာမင်းမဟုတ်လားလို့မေးတော့ဘလူကဘာပြောလဲဟာပေါတိပေါ့ရှာမယုံပါနဲ့ဘေးပြောတာမယုံပါနဲ့ကျွန်တော်ကိုယ်တိုင်ပြောပါမယ်ပြောဟာကျွန်တော်လူသတ်စားနေတာမဟုတ်ပါဘူးသုံးသားကိုလာဖို့တဲ့လူသေးကောင်းတွေကိုစားနေတာပါတကယ်တမ်းကျတော့ဘေးတိုင်အဲ့ဒီလူတွေသေးတာဟာဒီဘလူရဲ့ပယောကကင်းတာလားကင်းပါဘူးမကင်းဘူးအဲ့ဒါဒီနေ့ခေတ်စကားနဲ့ပြောရင်တော့ဘုရားတရေဘလူညာနေတယ်ပေါ့ဗျာဟုတ်ဘူးလားညာတာလားညာနေတာဘလူညာနေတာဘုရားသဘလူညာနေတာအဲ့တော့လူတွေမကဘူးခွေးတွေချင်းသေးတွေကြားတွေလိမ့်ဆန်တွေကိုမင်းစားနေတယ်ဟုတ်လားမေးတဲ့အခါကျတော့ဘုရားတရေဘလူကဘာပြောတော့ဆိုတော့မင်းကြီးတဲ့ကျွန်တော်မျိုးတို့ကိုအုတ်ချုပ်တာကဝတ်တဝနာနမင်းကြီးတဲ့ဗာနမင်းကြီးတဲ့လေအရက်လေးမျက်နာမှာနမင်းကြီးလေးပါရှိတယ်ဒတဒတဝိတုံလေကဝိတုဘကကုဝေရအဲ့ဒီကုဝေရဆိုတာဘလူတွေကိုအုတ်ချုပ်တာအဲ့ဘလူတွေအုတ်ချုပ်တဲ့ကုဝေရနမင်းကြီးကိုနောက်ထပ်နာမည်တစ်မျိုးခေါ်တယ်ဝတ်တဝနာနမင်းကြီးလို့ခေါ်တယ်အဲ့ဒီဝတ်တဝနာနမင်းကြီးကလူတွေမကပါဘူးတဲ့ခွေးတွေခြင်းသေးတွေအဲ့ဒီလိုစားတဲ့တိရိစ္ဆာန်တွေကိုပါစားခွင့်ပေးထားပါတယ်ဘလူတွေကစားပိုင်ခွင့်ရှိပါတယ်စွန့်ပစ်ထားတဲ့လူသေးတွေကိုစားတာဆိုတော့ကျွန်တော်မျိုးမှအပြစ်မရှိပါဘူးတကယ်တမ်းကြာရင်အရှင်လက်လက်ကိုတော်မှစားခွင့်ရှိပါတယ်အဲ့တော့ကျွန်တော်မျိုးကအရှင်လက်လက်မဟုတ်ပါဘူးသေပြီးမှသုတ်သံလံပစ်တဲ့လူသေးကောင်းတွေကိုစားတာပါမင်းကြီးအဲ့တော့
ဒါမင်းကြီးစဉ်းစားပါအပြည့်ရှိတယ်မရှိဘူးဆိုတာစဉ်းစားပါအပြည့်ရှိခဲ့ရင်လည်းပဲမင်းကြီးပေးတဲ့ရာဇဒဏ်ကိုကျွန်တော်ခံပါမယ်ကျွန်တော်မျိုးကအလွန်ဆင်းရဲပါတယ်ဒီလိုမှမစားရရင်သေယုံနာရှိပါတော့မယ်ကျွန်တော်မျိုးကိုတဏှာတော်မလို့ရှိရင်ဘေးမဲ့ဘေးတော်ဝါဖျားအဲ့ဒီလိုရှောက်တော့တို့တို့ပြောဆိုပြေးတဲ့ဒီဘလူတော်တော်အပြောကောင်းတယ် အဲ့ဒါသူကဟိုလက်ပါပြောဒီလက်ပါပြောပြောတော့မေတ္တာကရုဏာကြီးမားတဲ့ဘယင်ကြီးကဘလူကိုသနာသွားတယ်တဲ့ဘလူကိုဘာဖြစ်သွားလဲဒီဘလူကလည်းဘလောက်အပြောကောင်းလဲမသိရှင်မယေနောင်သနာအောင်ပြောတယ်သနာသွားတော့မင်းကြီးကဘလူကြီးငါ့ကိုမကြောက်နဲ့เนาะအဲ့တော့တင့်ကိုဘေးမဲ့ပေးတော်မူမယ် အဲ့တော့မင်းဒီလိုတော့မလုံးတော့ကွာမင်းလိုချင်တာဘာရှိလဲပြောသားမင်းလိုချင်တာတောက်လို့ပြောတဲ့အခါကျတော့အဲ့ဒီချိန်မှာရှင်မင်းကြီးနဲ့ဒီဘလူကြီးတို့ပြောနေတဲ့အချိန်မှာပြေးတယ်မိုးလင်းသွားပြီတဲ့မပြေးသွားပြီတဲ့လေအာမိုးလင်းသွားတော့ဟေးနန်းတော်တကားကဘလူကြီးတွေ့တဲ့ကွာဆိုလုံကြုံရေးတတ်တဲ့တခါတော့ဝိုင်းပြီးတော့ပြေးတယ်ဘယင်းအဆောင်တော်ဘလူဝင်နေဟာဘယင်းအဆောင်တော်ဘလူဝင်နေဟာ ဆိုပြီးတော့အဲ့ဒါတခါလုံုံရေးတက်တယ်လက်နဲ့ခိုင်တောက်ဝဲတယ်ရောက်ရွှေနန်းတော့ဝိုင်းမဲမဲတုတ်နေတာပဲမေးသားရေအဲ့တော့ဝရီမင်းကြီးကတိတယ်ဝိုင်းတာတဲ့စစ်တပ်ကိုဘာပြောလဲမေးသားရေအမိတ်ပေးလိုက်တယ်ဟဲကောင်းလေးတရားမှမပြင်းနဲ့တဲ့ဘယ်လိုမေးပေးတာလဲဟဲကောင်းနေတရားမှမပြင်းနဲ့မဖမ်းကြနဲ့ဒီဘလူကြီးကိုယဉ်ကျေးအောင်ငါတရားသဖြင့်ဆုံးပါမယ် သူလိုတာကိုပြောပါစေအောင်အာလုံးနားထောင်ကြအဟံဘက္ခိတုမိစ္ဆာမိသာဇိဝမန္တလောဟိတံဒေနဇနဗရံရာဇဧကံဘဝုဇဏန္တရာအဟံဘက္ခိတုမိစ္ဆာမိသာဇိဝမန္တလောဟိတံဒေနဇနဗရံရာဇဧကံဘဝုဇဏန္တရာရာဇမဟာဘောဓိခောညပြည့်ရှင်မင်းတရား အဟံကျွန်တော်မျိုးသည်သာစီဝမန္တလောဟိတံတဲ့နဲ့တကွပြသောသွေးသားကိုဝခိတုံအရှင်လတ်လာကိုင်းဖြာစားတော့ခြင်းကအိဇာမိအစိမ့်သာဇာတိမို့လို့အလိုရှိယောမန္လာပါသည်ဖျာဒေနာထို့ကြောင့်တွန်ရှင်မင်းကြီးသည်ဘဟုဇဏလူဦးရေပေါ်များသောဧကံဇဏဗရံဇဏဘုံကြီးတစ်ခုကိုမေကျွန်တော်မျိုးအာ ဒါရအလိုရှိတိုင်းစားရတောက်ရအောင်ပေးကံတော်မူလိုက်ပါတော့ဖရာဘလူကဘေးသားရေဘာတောင်းဆိုလာတော့ဆိုတဲ့အခါကျတော့မင်းကြီးတဲ့အဲ့ဒီလိုသုတ်တံမှာလာမြုပ်တဲ့လူသေးကောင်းတွေကိုမစားရဘူးဆိုရင်လည်းပဲလူဦးရေပေါ်တဲ့မြို့ကြီးတစ်မြို့ တော့မဟုတ်ရွာကြီးတရွာကိုကျွန်တော်မျိုးကိုအပိုင်စားပေးပါတဲ့အဲ့ဒီမျိုးတွေကလူတွေကိုတနေ့တယောက်နှုံးမဲတဲ့တနေ့ဘယ်နှစ်ယောက်နှုံးတယ်လဲတနေ့တယောက်နှုံးမဲစားပါမယ်တဲ့ဟိုတခါလိုများများကြီးတော့စားတော့ပါဘူးတဲ့အဲ့တော့သူကဘာဆက်ပြောတော့ဆိုတော့မင်းကြီးတဲ့လောကထဲမှာရှိရှိသမျှသတ္တဝါတွေကအာဟာရနဲ့ကင်းပြီးတော့မနေနိုင်ပါဘူးတဲ့ဘာနဲ့ကင်းပြီးတော့ ဘေသတ္တဝါမဆိုဗျာတဲ့အာဟာရနဲ့ကင်းပြီးတော့မနေနိုင်ပါဘူးတဲ့နတ်တွေလည်းပဲနတ်သုဒ္ဓါစားရမှချမ်းသာတယ်နတ်တွေလည်းပါစားရမှာနတ်တွေလည်းပဲနတ်သုဒ္ဓါစားမှချမ်းသာရတယ်လို့လူတွေလည်းပဲထမင်းစားမှချမ်းသာရတယ်ကျွန်တော်မျိုးဘလူတွေမှာလည်းပဲအကုသို့ကံကြိုးပြီးတော့လူသားတွေအသွေးအသားနဲ့တည့်ရှင်ရပါတယ်ဒါကြောင့်လူတွေရဲ့ အသွေးအသားကိုပဲစားခြင်းပါတယ်ပြောမင်းကြီးကပြောတယ်ဘလူကြီးမင်းအခုသုတ်တံမှာစားနေတာမဟုတ်ဘူးလားမင်းတဲ့အခါကျတော့ဘလူကြီးကဘာပြောတော့ဆိုတော့လူသေးရဲ့အသားကိုသေသွားတဲ့လူတွေရဲ့အသားကိုစားရတာတစ်ချောက်ရွက်ကိုစားရတယ်လို့ပဲတဲ့အရသာမရှိဘူးတဲ့ဘလူမေးတဲ့ဥပမာသိကောင်းတာပဲတဲ့သေပြီးတဲ့လူရဲ့အသားကိုစားရတာ တဲ့ရွက်ချောက်ကြီးကိုက်စားနေရတယ်လို့ဘာမှအရသာမရှိဘူးဒါကြောင့်မို့လို့လူကိုအရှင်လတ်လာပဲစားခြင်းနဲ့လူဦးရေပေါ်တဲ့ရွာကြီးတရွာကိုအပိုင်စားပေးပါဗျာအပိုင်စားပေးပါဗျာတောင်းရောပေးသားတောင်းတဲ့အခါကျတော့မင်းကြီးကမပေးနိုင်ဘူးကွာတဲ့
အဘေးနိုင်ဘူးလို့ညင်းတော့ဘလူကဘေးဒါကြီးလေပြော့လေးနဲ့လာတယ်ဗျာမင်းကြီးကျွန်တော်မျိုးကြားဘူးတာကလေဘောဒီမင်းကြီးဟာဗဒေသာဘင်ကြီးနဲ့တူတယ်တဲ့ဗာဘင်ကြီးနဲ့တူတယ်တဲ့ဘောဒီမင်းကြီးဟာဗဒေသာဘင်ကြီးနဲ့တူတယ်တဲ့ဘသူကတောင်းတောင်းမပေးဘူးဆိုတာမရှိဘူးတဲ့မေတ္တာကရုဏာနဲ့အလွန်တရာကြီးမားတယ်လို့ကျွန်တော်မျိုးပြောသံကြားဘူးတဲ့ဘယ်နဲ့အခုကြားတာကတခြားဖြစ်ပြနေတာကတခြားပါလားမင်းကြီးလိုပုဂ္ဂိုလ်များကြီးနဲ့တွေ့ကြုံနေရတာနဲ့မှမစားရမတော့ရတဲ့ကျွန်တော်မျိုးဘလူဘဝရောက်နေရတာဖြင့်သေတာကမှကောင်းပါလိမ့်တယ်ဗျာဘလူအပြောကောင်းလားမကောင်းဘူးလားတို့ပိသတ္တာဆိုတာဘယ်လိုလုပ်မလဲလောက်ပြောနေဘလူပြောပြောနေပေးမလားမပေးဘူးလားအော်တို့ဘာလို့ဟောမှန်းသိဖြစ်ဘလူကဘာတောင်းလဲလူဥယေပေါ်တဲ့မြို့ကြီးတစ်မြို့ကိုပိုင်စားပေးပါတဲ့တနေ့တယောက်တုံးနဲ့အရှင်လက်လက်စားကျင်တယ်တဲ့မင်းကြီးပေးပါတဲ့ဆိုတော့ရှင်မင်းကြီးကပေးလားမပေးတဲ့အခါကျတော့ဘလူကလေပြောလေးနဲ့ဘာပြောလဲမင်းကြီးတဲ့ကြောက်ကြတော့ကတမျိုးတဲ့မင်းကြီးကပရိသဘင်ကြီးနဲ့တူတယ်တဲ့ဘာနဲ့တူတယ်တဲ့လဲပရိသဘင်ဆိုတာလူတော်ဆွတ်ယူရတယ်မရှိဘူးဆိုတာမရှိဘူးမပေးဘူးဆိုတာမရှိဘူးအဲ့တော့မင်းကြီးကပရိသဘင်ကြီးတူတဲ့မင်းကြီးကကြားတာတမျိုးအခုတမျိုးဖြစ်နေပါလားမင်းကြီးကိုပရိသဘင်ကြီးနဲ့တင်သားတာလည်းကားပဲအဲ့တော့မင်းကြီးစိတ်ဓာတ်မကောင်းဘူးပေါ့ဗျာအဲ့ဒီလိုဘလူကလျှောက်ပြောနေတော့ဗောဓိမင်းကြီးကပရိသတ်ကြားတော့ဗာတနာသွားတယ်တဲ့အဲ့တော့ဘာဖြစ်သွားလဲမင်းကြီးရဲ့နှလုံးသားတည်ဟူသောရေကားမှာကရုဏာတည်ဟူသောဘုရားကြာပါနေပေါ်လာတယ်လို့ပဲတဲ့စိတ်ထဲမှာဘယ်လိုဖြစ်လာတော့ဆိုရင်လေဩငါဟာတောင်းခံလာတဲ့လူမှန်သမျှကိုမပေးဘူးလို့တခါမှမငင်းခဲ့ဘူးအပဝတ္ထုပြည့်တဲ့ရွှေငွေဘန္နာတော်တွေကိုလှူလဲလှူခဲ့ဘူးပြီးပြီးကဲအခုကိုအင်ငါလို့ခေါ်တဲ့အစ္ဆတဝတ္ထုကိုလှူခွင့်ကြုံပြီကဲဒီနေ့တော့ထူးမြတ်တဲ့ဒါနကြီးလှူခွင့်ရပြီခန္ဓာကိုယ်အသွေးအသားကိုဘလူကြီးအလိုရှိတိုင်းစားပါစေတော့ဒီခန္ဓာကိုယ်ကြီးကိုလောကီရဲ့တိုင်းရင်ပြည်တွေမှာသုံးချလာတာများနေပြီဒါနမျိုးဖြင့်အကျိုးရှိအောင်သုံးမချရသေးဘူးဒီနေ့တော့အသုံးချဖို့ကြုံပြီလို့ဆိုပြီးတော့ဘုရားသခင်ဘလူကြီးကိုငါရဲ့ခန္ဓာကိုယ်လှူမယ်လို့ဘောဓိမင်းကြီးဆုံးဖြတ်တယ်တဲ့သူများကိုကြွေးမာလားသူခန္ဓာကိုယ်ကိုကြွေးမာလားဒီရှင်မယင်မျိုးရှိလားမရှိဘူးလားရှိတယ်ပြောတော့ဘောဓိမင်းကြီးဗာမင်းကြီးလည်းအနာတကေနာကံဝေနာယာယိမံယောဇယိအဟံဧသာယခန္တာအတ္တမိဧသာယခန္တာဓတ္တမိကတ္တဝါနာဒေယဝတ္ထုကံအနာတကေနာကံဝေနာကာယိယမံယောဇယိအဟံဧသာယခတာတတမိကတ္တဝါနာတေယဝတ္ထုကံအာငါသည်ဣမကာယဤကိုယ်ကောင်းကြီးကိုအနာတကေနာတဇိုးတသိမြအကျိုးမရှိသောကံမေနနိုင်ငံအုပ်ချုပ်မင်းလုံးချင်းအမှုရန်ချွေတော်များရန်ချွေတော်များမိဖုရားတို့နှင့်ကာမဂုဏ်ခံစားသောအမှုဤသို့သောအမှုမျိုးဖြင့်ယောဇယိတိုက်တွန်းခိုင်းစေနှိုးဆော်ခဲ့လေပြီဧဇာယနေ့မှာတော့ဣမံကာယံဤခန္ဓာကိုယ်ကောင်ကြီးကိုဒေယဝတ္ထုကံလူဝေဝတ္ထုအဖြစ်ကိုကတ္တဝါနာရဲရဲဝော့ဝော့မတော်မဆုံငါပြုလုပ်၍ယခသာလူတို့အသွေးသားကိုပေးသနာတော်မူပါဟုတောင်းပန်၍နေသောဘလူကြီးအားဒါသာမိဧဇာတိကဒါနအမြရည်ရွယ်မှရွယ်အော်လူရန်တော်မူလိုက်ပါတော်မူတကား။ဒါမလူကြီးမင်းနေမိဟာတွေတောင်းမနေနဲ့တော့ကဲငါသာယူသွားတော့ငါခေါ်သွားတော့ငါအသွေးသားစားတော့မင်းကြိုက်သလား။အဲ့ဒီမှာမိသားကြီးမိဖုရားတွေရောသာတော်သမီးတော်တွေရောမူကြီးမရတဲ့အကုန်လုံးတခါတည်းဝိုင်းပြီးတော့တောင်းပန်ကြတာမင်းကြီးတို့မလုပ်ပါနဲ့မင်းကြီးတို့မလုပ်ပါနဲ့မင်းကြီးမရှိရင်တိုက်ပြီးမအေးချမ်းဘူးတို့မလုပ်ပါနဲ့တောင်းပန်တနေ့ကိုတယောက်ကြ
ထောင်ထဲမှာထောင်သားတွေရှိတာပို့ပါလားတယောက်ကြမင်းကြီးလိုက်လို့မဖြစ်ဘူးဘလူးစားဖို့ခံဖို့ထီအောင်မင်းကြီးမလိုက်သင်ပါဘူးလို့အဲ့လိုတခါလဲဝိုင်းပြီးတော့ဟိုဟာပြောဒီဟာပြောဝိုင်းပြီးတော့တာတော့မင်းကြီးကဘလူးကြီးအနာခေါ်ပြီးတော့ဘေးသားရေဘယ်လိုလုပ်သလဲတဲ့ကိုယ်တိုင်ခေါင်းဖြတ်ပြီးတော့လှူဖို့လို့တန်လျက်ကိုလမ်းယူတော်မူလိုက်တယ်ကဲတော်တော်ရှားတယ်ရှင်မင်းကြီးပဲပရိသတ်ဒါကြောင့်ဒီရှင်မင်းကြီးကဒီတီဟိုရာဇဝင်မှာမတန်းတင်ပြီးတော့ကြံခဲ့ဘလူးကိုခေါင်းဖြတ်ပြီးတော့ပေးမလို့ဆိုပြီးတော့တန်လျက်လမ်းပြီးတော့ယူလဲယူလဲကဘလူးကြီးဟာပရိသတ်ဘယ်လိုဖြစ်လာလဲတဲ့စက်သိန်းနေထတကူလုံးမိမြိုက်ထားသလိုပဲတဲ့ဟာစောက်တရားမရအောင်ဖြစ်ပြီးတော့မြတ်သောမင်းကြီးဘုန်းကံကြီးမတဲ့သင်မင်းကြီးကိုကျွန်တော်မျိုးမစားရပါဘူးအရှင်မင်းကြီးဟာသီလတရားနဲ့လည်းပြည့်စုံတယ်မင်းကျင်တရားနဲ့လည်းညီညွတ်တယ်ဒီအတွက်ကြောင့်မို့လို့မင်းကြီးကိုကျွန်တော်မျိုးစားလိုက်ရင်လောကဘာလနမင်းကြီးလေးပါတဲ့ကတပါးဘာဝင်ဖြစ်တဲ့ကုဝေရနာမင်းကြီးကကျွန်တော်မျိုးရဲ့ဥကောင်းကိုခொနစိတ်ကွဲအောင်ခွဲပြီးတော့ဒေဝဒံလို့ခေါ်တဲ့နတ်ဒံကြီးပေးလိုက်မယ်တဲ့နတ်ဒံခံရမယ်တဲ့ဗာဒံခံရမယ်တဲ့ကိုဝေရနမင်းကြီးပေးတဲ့နတ်ဒံကိုခံရမယ်တရားမလို့မစားပါရစေနဲ့မစားပါရစေနဲ့ဆိုတော့ငါရဲ့ခန္ဓာကိုမစားရရင်ငါဘာလို့ပြရမလဲဆိုတော့အဲ့ဒီမှာပြေးသားကြီးဘလူးကြီးကမတောင်းဆိုလာတော့ဆိုတော့ယက္ခပလိတဲ့မပလိတဲ့လေယက္ခပလိလို့ခေါ်တဲ့ပူဇော်ပွဲကိုပြုလုပ်ပေးပါကဲဘယ်လိုလုပ်ပြောယက္ခပလိဆိုတာမှန်ပါဗျာမြို့တိုင်းရွာတိုင်းမှာမြို့ဥရွာဥမှာမြို့ပြင်ထွက်ပြီးတော့မင်းအသုံးဆောင်ဖြစ်တဲ့မင်းစားတဲ့ရှင်မင်းစားတဲ့ရွှေလင်းမင်းနဲ့မှငါပြောသည်အသားမုတ်စားရှိသည်အပြင်အဲ့ဓာရီစုံစုံလင်းလင်းထည့်ပြီးတော့မြို့တိုင်းမြို့တိုင်းရွာတိုင်းရွာတိုင်းမှာမြို့ပြင်ကိုထွက်ပြီးတော့သူ့ကိုပူဇော်တင်မြှောက်ခွင့်ပေးပါတဲ့အဲ့ဒါကိုယက္ခဗလိလို့ခေါ်တယ်။ဗာဗလိလို့ခေါ်တယ်။ဘလူးပူဇော်တဲ့ပွဲပေါ့။အဲ့ဒါမင်းကြီးဒါလေးဆောင်ရပေးရင်ကျင်နာပါတယ်။ဆိုတော့မင်းကြီးကတိုင်းပြည်တဲ့ကိုအမိန့်ထုတ်ပေးတယ်။တိုင်းပြည်တဲ့ဘာလို့ပေးလဲ။တိုင်းမိတဲ့ကိုမိထုတ်ပေးမယ်ဒီတာဝန်ငတ်တာဝန်ထားနော်မြို့တိုင်းရွာတိုင်းကထွက်ပြီးတော့မြို့ပြင်မှာတဲ့ကိုပူဇော်ဝယ်ပတာဝယ်နေတဲ့ဒါပူဇော်ပတာဖို့လို့ငါတာဝန်ယူတယ်အဲ့တော့မင်းကလည်းပဲလူတွေကိုကာယောဂါမကြရအောင်စောက်စောက်ပေးဖို့မင်းဂရိပေးမလားပေးပါတယ်ကဲအဲ့ဒါဆိုလို့ရှိရင်မင်းနေရမင်းပြန်မင်းဖြစ်ရှင်တာငါဖြစ်အောင်လုပ်ပေးမယ်မင်းဂရိတည်ပြီးရင်တော့လူမသတ်နဲ့တော့လူသားမစားနဲ့တော့ဘလူကြီးကိုတရားဟောတရားဟောတော့ဘလူကြီးအဲ့ဒီမှာပရိသတ်ရေဘောဓိမင်းကြီးရေတရားနာဆုံးဆုံးမှမှုဩဝါဒတရားတွေနာကြပြီးတော့ဘလူကြီးပြန်နေတဲ့ဒါကြောင့်ရှေ့ကမင်းကောင်းမင်းမြန်များဟာတိုင်းပြည်မှာပြဿနာတစ်ခုပေါ်လာရင်ဘာနဲ့ရှင်းသွားတော့ဆိုကိုချင်းသီလဘာနဲ့ရှင်းတယ်လဲနောက်တစ်ခုကမေတ္တာနောက်တစ်ခုကဘာလဲလဲနောက်တစ်ခုကကရုဏာနောက်တစ်ခုကဘာလဲလဲနောက်တစ်ခုကသစ္စာနဲ့အဓိဋ္ဌာန်နဲ့ဘာနဲ့ဘာနဲ့ရှင်းသွားလဲအေးဒါကြောင့်မင်းကောင်းမင်းမြတ်တရားတိုင်းပြည်တစ်ခုမှာပြဿနာတစ်ခုကိုတက်လာပြီဆိုရင်ဘာပြဿနာပဲတက်တဲ့မိမိရဲ့ကိုခြင်းသီလကိုတိုင်းတဲတဲ့သစ္စာဆိုတဲ့ဒိဋ္ဌံပြုတဲ့မေတ္တာကရုဏာတရားတွေနဲ့ရှင်းတယ်တဲ့ကဲပြဿနာတစ်ခုတော့ပြေသွားပြီဘေးတိုင်းနောက်ပြဿနာတစ်ခုထပ်တက်လာပြန်ရောနောက်ပြဿနာတစ်ခုကဘာထပ်တက်လာတော့ဆိုတော့မိုးခေါင်တာတဲ့ဘာဖြစ်တာတဲ့ဘိုးခေါင်ရင်ဘာရှားမယ်ရေရှားမယ်ဘိုးခေါင်ရေရှားဆိုကြားဘူးတယ်မလားအဲ့တော့ဘိုးခေါင်ရေရှားတိုင်းသူပြည်သားတွေဒုက္ခရောက်အချိန်ခါမဲ့မိုးရွာတဲ့အခါမရွာဘူးမရွာတဲ့အခါတွေမိုးတွေထားရွာဟာတခါတည်းတိုင်းပြည်ကတော့ကနေတွေကိုဖြစ်ကုန်စိုက်ထားတဲ့သဘာတွေရိတ်ထားတဲ့သဘာတွေမိုးမိရေတွေကြီးဟာကိုယ့်ရောကားတွေဖြစ်ပြီးတော့တိုင်းပြည်မှာမိုးခေါင်ရေရှားတဲ့ဘေးတွေခေါင်တော့လည်းတအားခေါင်နဲ့ကြီးတော့လည်းရေတွေတအားကြီးတယ်ကတော့ကမတွေတိုင်းပြည်တွေဖြစ်လာတော့ဘောဓိမင်းကြီးကစဉ်းစားတယ်ဒါငါတာဝန်မကင်းဘူးဒါငါမှာတာဝန်ရှိတယ်သူကိုယ်သူပြန်စဉ်းစားတယ်ငါတိုင်းပြည်ကိုတရားနဲ့ညီအုပ်ချုပ်နေပါရဲ့နဲ့ဘာဖြစ်လို့မိုးခေါင်တာလဲဘာဖြစ်လို့မိုးခေါင်တာလဲဘာဖြစ်လို့ရေတွေကြီးတာလဲရာသီဥတု
บาเบลุผ่องเปลี่ยนเลยเตยบุญีโลตะคาตะคาเตียวะฤจัยเมตตาโพลิရှိတယ်ဘေးတိုင်မိုးလေဝသညီမြပါစေဆံရေသဘာပေါ်မြပါစေတိုင်းပြည်သားเจ้าမင်းကောင်းဒီစေအယောင်လွန်းအောင်မပွင့်ပါစေအောင်ပါစေချမ်းကြီးအေးမြစေတို့ရခုတောင်းစုပြပါစေမေတ္တာပို့တာဘာလို့ဒါလဲ ဆွေကြီးသားမှာမိုးလေဝသညီမြပါစေဆံရေသဘာပေါ်မြပါစေတိုင်းမိသားเจ้าမင်းကောင်းဒီစေအယောင်လွန်းအောင်ပန်းပွင့်ပါစေအောင်ပါစေချမ်းကြီးအေးမြစေ ရခုတောင်းစုပြပါစေမောခေါနေတာဟာငါတာဝန်ပဲရည်ကြီးနေတာငါတာဝန်ပဲဂိုင်းဥပုသ္စာဝင်လို့ပရိသတ်တည်းရှင်ပါတိလခံယူတယ်ဘုရားပါတိလခံယူတယ်ရှင်ပါတိလခံယူလို့ပြီးလဲပြီးတော့အလွန်ပူပြင်းတဲ့နေပူချင်းနေလဲဆန္ဒနာကြီးတစ်ချက်လောက်မှာရွှေချင်းနေမရှိဘူးတဲ့ပရိသတ်အဖော်လည်းမခေါ်ဘူးတဲ့ เบโกตวาดุโซตบาเด้มหาเศรษฐีကိုตวาดတယ်တဲ့เบโกตวาดတယ်မหาเศรษฐีကိုตวาดပါမရှိလဲဘကိုမပြောနဲ့အနုရာရမြို့မှာတိကိုကျောမှာဘယ်လိုတဲသွားတာဒုဋ္ဌကံမဏိမင်းကြီးတဲသွားတာဘယ်လိုတဲသွားတာဒုဋ္ဌကံမဏိဟေမမာလာမหาเศรษฐีတဲ့เศรษฐีကြီးဘွဲကဟေမမာလာမหาเศรษฐีဒုဋ္ဌကံမဏိမင်းကြီးတဲသွားတာအဲ့ဒီဒုဋ္ဌကံမဏိ မင်းကြီးတဲသွားတယ်မဟာစေတီကြီးကိုနေ့လည်ဆန္ဒနာရီတစ်ချက်လောက်အလွန်နေပူတဲ့အချိန်မှာပဲတည်းဒီမဟာဘောဓိမင်းကြီးကဖဏတ်တော်မရှိတော့ဘူးတဲ့ဘုရားပေါ်သုံးတက်သွားဘယ်သူမှမသိဘူးတမားတဲ့ထွက်ချသွားတာဘာမှလည်းမပါဘူးရှေ့ကလမ်းရှင်းရင်လည်းမပါဘူးတယောက်တည်းချသွားတာချသွားတော့ဟိုရောက်တော့ဘာလို့လဲဘုရားရှိခိုး ဘုရားကြီးကိုပြီးတော့မဟာစရီလက်အောင်ချီးပြီးတော့အဲ့ဒီမှာဘာလုံးတယ်လဲတရားသဖြင့်နိုင်ငံတော်ကိုအုပ်ချုပ်ပါလျက်နဲ့မိုးခေါင်ရေရှားပြီးတော့မယင်တို့ဆိုတာဘုရားရဲ့ကြည်သားမှာတခါတည်းနေဘူးကျဲတဲ့ကြီးသွားပြီးတော့မဟာစရီရင်မင်းတော်ကြီးပေါ်မှာငါခန္ဓာကိုရေမမျောမရှင်းမထဘူးတိုင်းပြည်အုပ်ချုပ်မင်းကျင်တရားနဲ့ညီပါရဲ့သားနဲ့မိုးခေါင်နဲ့ရေရှားတဲ့ ယူဟာမလားမယူဟာဘူးလားကြည်သေးတာပေါ့ဟာဆိုပြီးတော့အဲ့ဒါဒိတ်လဲဒိတ်ထန်လဲကောဘုရားသားရေမိုးနောက်သားလို့ခေါ်တဲ့ပိစုံနတ်ကမနေနိုင်တော့ဘူးတဲ့ဒါကြောင့်ဗမာစကားရှိတယ်ဘုရားသားလူမင်းဘုံကြီးရဲ့အဲ့ဒါပဲအဲ့ဒါပဲဘုရားသားရေအဲ့ဒီမှာတခါတည်းမိုးနတ်သားမနေနိုင်တော့မနေနိုင်တော့မိုးနတ်သားကဝလာဟကလို့ခေါ်တဲ့တိတ်ညိုပစိုးကိုဝှစ်စင်ပြီးတော့မိုးသရှင်လေးများဆိုလို့တဲ့ဘုရားသား
တဟုံတို့ရွာချတယ်တဲ့ကောင်းကင်ကဘာဖြစ်လဲဘုရုသစ္စာဘယင်ကြီးသစ္စာဘုရုသစ္စာလဲတိုင်းသူပြည်သားတွေဘောမှာထားတဲ့မေတ္တာတရားကရုဏာတရားအဲ့ဒီတရားတွေဟာဘုရားတိုင်းကောင်းကင်မှာနေတဲ့နတ်တွေတော့မနေနိုင်ဘူးတဲ့ဘုနာသာတခါလဲချက်ချင်းတိန်ညိုပစုတ်ဝပြီးတော့ကောင်းကင်ရံကနေပြီးတော့တိန်ညိုတိန်လိုက်တွေစီးပြီးတော့ထွက်လာတာတခါလဲမိုးရွာချတော့အိုးတိုင်းသူပြည်သားတွေဝန်းသာလိုက်တာမပြောနဲ့တော်ရမှာနေတဲ့တာယတလိဆန်တွေဝန်းသာလိုက်တာမပြောနဲ့မိုးတွေဝုန်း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 နဲ့အနုရာဓာတစ်မျိုးလုံးရွာချတာစူးညံနေတာပျော်လိုက်ကြတာဒါနဲ့မိဖုရားကြီးကလိုက်ရှာတယ်မိုးတွေတလောက်ရွာနေဘယ်များရောက်နေပါလိမ့်တော့တို့အိမ်ကဟာကြီးရောက်ရှာဟိုရှာဒီရှာလိုက်ခေါ်တာဗောအဖေကြီးရေဖေကြီးရေဟိုကကတော့ခေါ်ချင်မခေါ်ဘူးဒီနေ့ကအဖေကြီးရေဖေကြီးရေမေကြီးရေအမေကြီးရေအခေါ်တယ်လည်းဘယ်လိုပြောင်းကုန်လဲမသိဘူးနော်မနေ့ရက်ကမကြီးတယောက်ကြောင်းလာသူကြီးတော့အသက်ကအစိတ်လောက်ရှိသေးတယ်တကယ်သူတကခေါ်တာအဖေကြီးတဲ့ဟိုကလည်းအမေကြီးတဲ့ဟင်းနင်တို့ဟာလည်းဘယ်နဲ့ဟာတော့ဟာနင်တို့အဖေတွေနှုတ်မေတွေဘယောက်ကုန်လို့တော့ရှိတယ်တဲ့အိမ်မှာတဲ့ကို့အဖေကို့အမေတော့အဖေမခေါ်ဘဲနဲ့ကို့လင်ကိုအဖေကြီးတဲ့โอ้อะไรตุ้มแม่มาอมีจี้ดิเบิดโหผิดล่ะไม่ติดอยู่อะไรขอล่ะขอวะดิตลอดเปี้ยงกุนเนาะแค่กูอ่ะเออกูแลขึ้นมีมีเลยขอจี้ดาบ่เออบอดี้มินจี้เปี้ยงดอมีพญาจี้กับอภิจี้เอภิจี้เนี่ยชอบขออภิจี้กับโหพญาบ่อยากนี่
ไปยาไปยาวไปยาไปรู้บ้างดีไม่ยิบยาวเด้ไม่ยิบยาวเด้ให้ชาจาบ้างว่าชาจาบ้างว่าไล่เสียยาวไปยังไงไล่เสียเราหมาบ่ได้ไม่ยิ่งก็ยิ่งมีน้องมาทำดีบุโม่เราอยู่อาบีเดี๋ยวสาวมีเดี๋ยวทำมาอ่างดีบุไปพี่เลยตัวเดี๋ยวทำน่าจะไปพี่เลยตัวข้านาโกยิ่งมีน้องมาเช่นมาทำบุลูเดี๋ยวทำน่าจะหัวละเอ๊ะอะไรอย่างโม่เลยเดี๋ยวทำมาพี่เดี๋ยวตัวข้านาโกยิ่งมีน้องเดี๋ยว มาท่าเจดีย์มีนี่ก็มีนี่สุดอ่ะพี่ได้ดีโม่เราเนี่ยไม่รู้ลูกตัวพี่รู้มาเจดีย์ว่าเย็ดได้ละมาเลยแต่เนี่ยเฮ้ผมไม่ดีไม่เนี่ยผมน่ารู้งานรู้มีนี่มาบ่ดีเจดีย์ยี่เป็นมาเจดีย์ยี่เป็นตัวอะไรด้วยฮัลโหลจ้าบ้างว่าไล่จ้าบ้างว่าสุดอากงรู้ไล่ดอกพี่ได้เจดีย์ยี่มีน้องบ่มาโม่ยาจีเลยมาไปเลยจีหลังน้องโม่เด็กอ่ะบ่าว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 จ้า แม่ตอนมีนิทานเราไม่มาเพียแม่ตอนมีนิทานเราไม่มาเพียไม่ได้บุไม่มีเลยงั้นได้ทานอะไรไม่รู้ได้ทานอะไรเลยพี่ว่างั้นข้านาโกยมันมีอะไรเชื่องามาท้าบูด้านเนี่ยอามาจีดีตรงเลี้ยวหัวหน้าของยังสามีแต่ไม่ยังเนี่ยวันนี้เราจะมาเลยบัวคุ้มมาอยู่กับท่านสิดีเลยนอกจากเลี้ยงงาชาวเอ็ดบ้านเราเนี่ยเราไม่ดีมุ่งเจ็ดได้อยู่ไอ้น้องว่ามันแต่งงานเย็ดได้ละทวินเนี่ยไม่เชื่อ ดิสเลงอาเป็นเนสเล่าเมียเนี่ยมาจีดีก้มหนอบ่เป็นเรื่องลูกยิ่งชามาเลยเป็นเรื่องลูกยามาเลยไก่เป็นเรื่องลูกยามาเลยได้เมียเนี่ยก็เป็นยังไงได้เมียเนาะเอริมาเป็นยังไงมาจีดีเอากับมาพี่เราสุดหรอเฮ้ก็บังการลูกยี่เลยลาดันลาดันลาดันก็บังการเดียวละมาจีดีก็บังการลูกยี่เดียวเมียเนาะเอริมาฮาเซนีก้มออกมาเย็ดทั่วเบาดีสิ่งละสิ่งเดียวเบื่อมาเลยก้มซ้อนนี่มาสิ่งตัวเอริเย็ดทั่วเบาดีก็ลงไป เศรษฐีบอกกันจ้าเนี่ยเย่กูไปยังไงตามมันเลี้ยงบอกกันเนี่ยมีเอาเนี่ยเนี่ยโอ้เศรษฐีเอาก็รู้ชัดละโมเดิร์นจ้าลูกจีนเศรษฐีจีก็เย่บอกมาเย่เดียมาเจ้าเออเราเป็นยังไงเศรษฐีมาจีเออเราเย่ทั่วไปเลยไปใครเนี่ยข้าเจ้าเรามาขอบังการลูกจีเราเชื่อคนนับว่ายาตอนนี้เราแต่การเย่ทั่วไปเราคงโซ่เย่ทั่วไปเราคงโซ่โซ่พี่เราไปโดยจีเนี่ยจีเนี่ยเยียมาเศรษฐีบอกกันเนี่ยเอาก็เชื่อไม่ใช่แบบนี้เลยยิ่งเป็นนับว่ามาเย่เด็
ဒီနေ့ရေမြေတော်မှာရွာချတဲ့မိုးရေတွေအောက်မဆင်းအောင်လို့အဲ့ဒါတခါတည်းမြောင်းတွေကိုပိတ်ပလိုက်တာရေထွက်ပေါက်တွေကိုပိတ်တော့မှာစေတီရေမြေတော်မှာရေတွေရှာပြီးတော့မင်းကြီးခန္ဓာကိုရေလေးမြောသားတော့မှာအဲ့ဒီတော့မှာဘုရားတိုင်မင်းကြီးကထထိုင်နေတဲ့ဒါတိုင်ပြီးတော့မှာမပြန်ဘူးအဲ့ဒီမှာဘာလုပ်လဲဒိဋ္ဌံအောင်ဝဲတဲ့ဘာပွဲတဲ့လဲဒိဋ္ဌံအောင်လားမအောင်ဘူးလား အဒိဋ္ဌံအောင်ဝဲအဲ့ဒီမှာဇေတိယပူဇာမှုအကြီးကျယ်ပေးတဲ့ဘယ်နှရက်လုံးလဲခုနှစ်ရက်တဲ့ဘယ်နှရက်လုံးလဲသံဃာတော်တွေပင်ဆွမ်းနေကသင်္ဃာနေလူပြီးတဲ့အခါကျတော့မှဘေးတိုင်အဲ့ဒီမှာခုနှစ်ရက်တိုင်းတိုင်းကုသိုလ်ကောင်းမှုတွေလုံပြီးတော့ရွှေနန်းတော်ကိုပြန်တယ်တဲ့အဲ့တော့ဒီနေရာမှာဘောဓိမင်းကြီးရဲ့လှုပ်ဆောင်ချက်ကိုကြည့်ရင်တိုင်းသူမိသားတွေရဲ့အပေါ်မှာမေတ္တာကရု
Era dinia ma biye dai tisa sura bale, a deitan sura bale, dia ong pio alebe. Balo bunyi dago kwepio maro soye, lusura biye dai kumita sura ma webshibi, kushimuda ma webshibi, daka daka siwa ye keke, lumu ye keke, shidate. Shida lama shida wula. Era daimi go kana tabole, boino biye daka lai shema ye moro, a daimi jang poin bama ma biyo. Era kumita sura de suma bo. A keke de jola de kama. Tung lu, tak aw lu, desa ne deitan. Mana-mana le? Eri desa ne deitan, nampi aku. Belum bungsa ne tung lu jaja malay, sura nipi malu, babi malu le. Desa ne deitan, matu bu biyda, tu dala. Kaya eri lo, bui lo biyda, jawu le me. Parami sevasi de, parami mana bale? Eri parami sevare ma, desa parami de, apa parami de le? Nau dia gua ada itu yang parami ide, apa parami ide le? Tapi desa ni ada itu ha, parami be, desa ni ada itu ha, parai le. Parami serva kamu biar di nak kubur kain biar apa macam ni ya, body zatoga, macam semua biar dah, nau bay, toto toto lihat tu apa semua. Eh, lo di mana biar? Desa ni ada itu ha, parami serva ni apa, balam apa ulah? Eh, ni parami serva ni apa, paro desa sura ada itu ha, pure sura. Parami pilih ni dah lo, malah.
ဒေသာဆိုတာနဲ့အဋ္ဌံပြုတာဘာဖြစ်တာလဲ။ပါဠိပြုတာ။ပါဠိမြင်ဖြစ်တာတဲ့။ကဲဒေသာအကြောင်းပြောမယ်။ဒေသာဆိုတာကိုနှုတ်စိတ်သုံးပါးဖြောင့်မှချင်းကိုဒေသာတဲ့။ကိုလည်းဖြောင့်မှတ်တယ်။နှုတ်လည်းဖြောင့်မှတ်တယ်။စိတ်လည်းဖြောင့်မှတ်တယ်။ကောက်ကြည့်ခြင်းမရှိဘဲနဲ့ဖြောင့်ဖြောင့်မှန်မှန်ရှိတာကိုဒေသာတဲ့။ကောက်ကြည့်ခြင်းမရှိဘဲနဲ့ကိုနှုတ်စိတ်သုံးပါးဖြောင့
ဒီလူသစ္စာသိရှိတယ်ဒီလူဘာလဲလဲဒီလူကသစ္စာဖောက်ဒီလူကဘာလဲလဲသစ္စာဖောက်စကားနှခုရှိတယ်စကားဘယ်နှခုရှိတယ်သစ္စာသိရှိတာနဲ့ဒီလူကသစ္စာဖောက်ဒီစကားနှလုံးထဲမှာသစ္စာရှိတယ်ဆိုတာဘာကိုကြည့်ပြီးတော့ပြောတာတုံးဆိုရင်ဒီလူရဲ့ကိုယ်အမူအရာဒီလူရဲ့နှုတ်အမူအရာဒီလူရဲ့စိတ်ကိုနှုတ်စိတ်သုံးပါကိုနှုတ်စိတ်ဘယ်နှပါလဲအဲ့ဒီကိုနှုတ်စိတ်သုံးပါမှာဘသူပမာမှာကောက်ကြည့်ခြင်းမရှိဘဲနဲ့ဖြောက်ဖြောက်မှန်မှန်နဲ့နေရင်အဲ့ဒီပုဂ္ဂိုလ်ဟာသစ္စာရှိတယ်လို့ခေါ်တယ်။ဘာရှိတယ်လို့ခေါ်တယ်။ကိုနဲ့လည်းအကျင့်မကောင်းဘူးနှုတ်နဲ့လည်းအကျင့်မကောင်းဘူးစိတ်နဲ့လည်းအကျင့်မကောင်းဘူးဆိုလို့ရှိရင်အဲ့ဒီပုဂ္ဂိုလ်ဟာသစ္စာမရှိတဲ့ပုဂ္ဂိုလ်သစ္စာဖောက်တဲ့ပုဂ္ဂိုလ်လို့ဒီလိုခေါ်တယ်နော်။ဒါသစ္စာကြောင့်ခဏတည်းနဲ့ရနောက်တစ်ခုကအဋ္ဌံနဲ့ဘာလဲလဲဒိဋ္ဌံဆိုတာကအလုတ်တစ်ခုထဲမှာခိုင်ခိုင်မြဲမြဲထားပြီးတော့မတွန့်မလုံနောက်မဆုပ်ပဲဖြစ်အောင်လှုပ်တာကိုအဋ္ဌံဖြစ်အောင်လှုပ်တာကိုဘာလဲလဲအေးဒီနေ့ခေပြောရင်ဘာပြောနေလဲအဋ္ဌံဘယ်နှရက်ဝင်နေငါကအဋ္ဌံ6ရက်ဝင်နေငါအဋ္ဌံ9ရက်ဝင်နေမပြောဘူးလားဘုရားသခင်အေးဘယ်နှရက်အဋ္ဌံဝင်နေဘယ်နှရက်အဋ္ဌံဝင်နေဆိုတာသတ်မှတ်ထားတဲ့ရက်အတွင်းမှာသတ်မှတ်ထားတဲ့အလုတ်ကိစ္စကိုတိတိကြကြလောက်တာကိုအဲ့ဒါအဋ္ဌံဝင်တယ်တဲ့။ဘာဝင်တယ်တဲ့။တမထားတဲ့ရဲ့အတွင်းမှာတမထားတဲ့အလုပ်ကိုမပြတ်အောင်တိတိကြကြလောက်တာကိုဘာဝင်တယ်တဲ့။အဋ္ဌံဝင်တယ်တဲ့။အဲ့တော့သစ္စာနဲ့အဋ္ဌံကမတူဘူးပြည်သား။တူသလား။တူပါပါဘူး။သစ္စာကကိုယ်နှုတ်စိတ်သုံးပါလုံးပါကောက်ကျင်းမှုမရှိဘဲနဲ့ဖြောင်းဖြောင်းမှန်မှန်နဲ့လောကင်ပြောဆိုဆောင်ရွက်တာကိုသစ္စာဒိဋ္ဌံဆိုတာကတမ္မာထားတဲ့ရဲ့အတွင်းမှာတမ္မာထားတဲ့အလုတ်ကိုပြီးအောင်လှုပ်တာကိုဘယ်တဲ့ဘာလဲဒိဋ္ဌံအဋ္ဌံတဲ့အဲ့တော့ဒီနေရာမှာအဋ္ဌံမြောက်ချင်ရင်သစ္စာကိုအရင်ခံထားတဲ့ဒီစကားလေးတရားမှတ်ပါအဋ္ဌံမြောက်ချင်ရင်သစ္စာကိုအရင်ခံထားတဲ့ဒိဋ္ဌံမြောက်ချင်ရင်သစ္စာဆိုတာအခြေခံအုတ်မြစ်ပဲတဲ့သစ္စာဆိုတာဘာလဲလဲသစ္စာဆိုတဲ့အခြေခံအုတ်မြစ်ပေါ်မှာအဋ္ဌံမန္တန်ကိုစိုက်မှထိထိရောက်ရောက်ကြိုးပင်းနိုင်တယ်တဲ့သစ္စာအခြေခံမပါဘူးဆိုရင်ဘာတွေကိုဘယ်လောက်ပဲဒိဋ္ဌံဒိဋ္ဌံပေးတိုင်အကျိုးမပေးနိုင်ဘူးဒါကြောင့်သစ္စာနဲ့ဒိဋ္ဌံကိုတွဲထားတာသစ္စာနဲ့ဒိဋ္ဌံကိုဘာလို့လဲဆိုလိုက်ပါကိုနှုတ်နှလုံးသုံးပါလုံးဖြောက်သုံးစေတာသစ္စာပါကိုနှုတ်နှလုံးသုံးပါလုံးဖြောက်သုံးစေတာသစ္စာပါအုံမြေပမာမြတ်သစ္စာကောင်းစွာခြားထားပါအုံမြေပမာမြတ်သစ္စာကောင်းစွာခြားထားပါအလွန်မြဲမြံဇွဲအာသံအဋ္ဌံခေါ်ရတာအလွန်မြဲမြံဇွဲအာတံအဋ္ဌံခေါ်ရတာဘသူပြက်ပြက်အဋ္ဌံချက်မပြက်စေရပါဘသူဖြက်ဖြက်အဋ္ဌံချက်မပြက်စေရပါသစ္စာခိုင်မာအဋ္ဌံကမုတ်ချအောင်မြင်ပါသစ္စာခိုင်မာအဋ္ဌံကမုတ်ချအောင်မြင်ပါဗောဓိမင်းကြီးပမာမီကျင့်နီးอยู่ရမှာဗောဓိမင်းကြီးပမာမီကျင့်နီးอยู่ရမှာကဲသစ္စာကြောင့်ပြန်ပြောမယ်ဘုရားတိုင်ဗောဓိမင်းကြီးက1 9နှုတ်စိတ်သုံးပါဘယ်နှပါလဲကိုနဲ့လည်းပဲဗောဓိမင်းကြီးကမင်းကျင့်တရားနဲ့ညီတိုင်းပြီကိုအုပ်ချုပ်လာမဟုတ်ချုပ်ဘူးလား
ใช่ด่ากันแล้วเว้ยไม่ด่ากรุณาพิวาชิลามิสิบุล่ะนกกันแล้วเว้ยมีตีละมีเยะแต่มีอุศกแค่พวกนี้มีลูกแก่ดังแค่พวกนี้กูนกกันแล้วเว้ยยักษ์ฮาบีดอ่ะเดชามโซบุล่ะอะไรรู้ไหมดูดูยอดเจนนะพ่อหนุ่มพี่ตาพ่อหนุ่มบ้าพี่เจนนะเราสวยเองกูยังมาชิวายเข้าเข้าเว็บชิบิลุมุยเข้าเข้าบ้าพี่บ่ดีกูยังมาพี่เชื่อโนมียาเนี่ยพี่ตาหน้าเข้าเข้าเด็กกูเชื่อไรนะมาเด็กเดชาโซล่ะไปรู้ไหม เดชาโซล่ะเลยเช่นไหนนาโกเวสุบาโลว์เลยแบบเช่นไหนนาโกมาโซเนียไปยังไงอุบมาเด็กคุกุบ่ยาตานาเลยเด็กคุเต้ยาเด็กคุเต้ลุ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 ล
ဒီကုသိုလ်ကဆိုကြပါသောကြောင်းဆောက်တော့ကသုံးဖျားတဲ့တော့ကသုံးဖျားထီတဲ့တော့ကသုံးဖျားပြပြပေါ့တကုကုကိုလှုပ်တော့ကတခါလေစိတ်ထဲမှာလိုက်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 ဝမ်းမြောက်ဝမ်းသာနဲ့တရာတရာထက်ထက်တန်တန်နဲ့လှုပ်ခဲ့တယ်မမယရရကုသိုလ်တကုကိုဘာလို့လဲအာယုံပြန်ပြုတ်အာယုံပြန်ပြုတ်ပြီလို့ရှိရင်ငါဒီအဲ့ဒီတော့ကဤကုသိုလ်ကောင်းမှုကြီးကိုစိတ်ပါလက်ပါထက်ထက်တန်တန်စိတ်အားရွှေရွှေ
อีเดซาเดกามาอินเตยตะทองบอกบาดิโซยิงบอกบามะล่ะมะเพ่นနိုင်တော့တော့သွားမဆိုနဲ့လीဟုတ်တယ်မဟုတ်လားဘုရားတာဖြစ်နိုင်နာကိုဆိုရတယ်ဘာကိုဆိုရတယ်ဖြစ်နိုင်နာကိုဆိုရတယ်အဲ့ဒါဆိုပြီးတာနဲ့ဒိဋ္ဌံဝင်ရမယ်ဘာဝင်ရမလဲဘုရားတာဒိဋ္ဌံဆိုတာဆွဲဆွဲမြဲမြဲစောက်တည်တာဒိဋ္ဌံဆိုတာဘာလို့တာလဲဆွဲဆွဲမြဲဆိုတာဒိဋ္ဌံတစ်ခုဒိဋ္ဌံတစ်ခုဆိုတာဘာလဲတစ်
ကိုယ်ကိုယ်ဒိဋ္ဌံဝင်လိုက်တာသူကြပါတော့ပဋ္ဌာန်းပေါ့ပဋ္ဌာန်းနဲ့ဆက်လေးပြီးစီကိုမနဲ့ကိုးကောက်ညာကိုးကောက်ရွတ်ပါမယ်ဘယ်နဲ့ရဲ့ငါရဲ့သို့မဟုတ်သုံးရဲ့ကိုယ်နိုင်တဲ့ရဲ့ကိုယ်နိုင်တဲ့လောက်ဒိဋ္ဌံလိုက်ဟုတ်လားပဒကဒိဋ္ဌံဆိုပြီးတော့ဒိဋ္ဌံမဝင်လဲဘယ်ရဲ့တိုင်းမအောင်မြင်ဘူးအောင်မြင်သလားမအောင်မြင်ဘူးဒိဋ္ဌံဆိုပြီးတာနဲ
chen ngan sa yu, miya swabi ya chen koro miya ji de, koro ro mu de, shikho ro mu de, tambo di kata ji go. Tane go, mene bane khao, nya bane khao, yo ba me. Eta deita na, eta ga valo da le. Eta tisa ne deita na ku tue bi lo, tong doa yin, parami se ba de ma, tisa parami ne deita parami ya, pa bi da ba ye day. Eta ma yon lo chen, bhoi no bi ye da bao tu da gao no. Piatana da kuku da yin bo li, le tue li san ji le, tisa so, tisa so re ne ya ma le ve, ko lo de kudo ka mu, ma ma ya ya kudo ta kuku go. Kudo re miya hi de de ga ne, sui, wang ta so, eti kudo wa. Eri kudo go, ma ya so me, eri kudo go, tisa so lai, di kudo wa, di lo lo do nga, di lo si da di ne lo ka ba, iti sa da ka ma yin, dey tang we ho ba ka ne bi lo. Ba we me le, ba tang yo ma la, do mo, ba di se ma la, do mo bodang no tiri ba wana bua ma la, do mo tambo de yo ma la, do mo ba yo ma le, da kuku bo, ko ya de uza da kuku go, kone ye me kone ye, nga me nga ye, do ye me do ye, eri lo dey tang le go mi lo, ma biya ma kwe, lo yin ba ye da ye ho ma ji ba bo di me nyi, kao nge ma si de, mo na ta ne na yi la, ba lo be ya le, mo ya be ya de, ho de mo la be ye da, eri lo da de ya, ma mi ya do a ya de da ga, ma mi ya do a sao shao, ma mi ya do a ku nyi so da ba ye da ye, ta ta na ro ma, tong da ye, ya ba de, ya la ma ya hu la, ma tong da ye no ma ya hu bo, ho la, eri lo ke ke si de ka le da le de ya, Po yi do dhamma dhe tan cha cha ra phi shen ni go hu budu bhe dwa ra bodhi minyi bhe dwa ra budu bhe dwa ra Ero say dhamma dha nu nyam hi do karuna deya ji ma re dura kao minyi su ra bhe da yi ha kwe piyo kwe khali di shi Vare shi rong su re kha cha ra Tainu bhida re ga ji ro chi nyo re bhe da yi Dhabi me Tainu bhida re ga chi nyo bhe me Ho kong ni ga ma chao hu re Ve kong ni ga ma chao hu re ဟုတ်ပြန်ဟောကောင်းနေမကြောက်ပါဘူးသူတိုင်းသူမိသားတွေကတော့ကြီးညိုတာပေါ့နေဇတ်ဒေသတွေမှာရှိနေတဲ့သဘုံတွေဓမြတွေအဲ့ဒီကောင်တွေက
ရှင်မြင်းကြီးကကွာမင်းကြီးကမေတ္တာကရုဏာကြီးမာတယ်ဒီရှင်မြင်းကြီးကမေတ္တာကရုဏာကြီးမာတယ်ဆိုပေမဲ့လို့ဘေးတိုင်းတိုင်းသူမိသားတွေကကြီးညိုပေမဲ့လို့ဟိုးပုဂ္ဂိုလ်တွေကြတော့တော်တယ်မှာနေတဲ့ပုဂ္ဂိုလ်တွေကြတော့ဓမ္မတိုက်ရှင်တဲ့ပုဂ္ဂိုလ်တွေသဘုံထားရှင်တဲ့ကောင်းတွေမင်းအာနာလူကျင်တဲ့ကောင်းတွေကြတော့ဒါကအကွက်ကောင်းတစ်ခုဖြစ်သွားတယ်မင်းကြီးကစိတ်ထားသိနေညာနာစိ
เมสุราญาสะคงชิบ้าชิยาเร่เดยาดากูบันเนบ้าเร่เมสุราเบียดามาดาได้บีบ่มาแต่จามิงเกดูเจียเร่เร่บุลูเจียเร่มาละยาดากูชิบ้าบีเอาเบียวเมเมสุราแต่จามิงเกดูเลเจียเร่เนลูเลเจียเร่ลาลูเลเจียเร่เลลูเลเจียเร่ยามาเมงเกดูเลเจียเร่แต่มูตระเกดูเลเจียเร่เมจีเกดูเลเจียเร่โมเกดูเลเจียเร่ ยาสักคงเสียไปเลยยาดากูบันเนบ้าเลยเอร่าเมลูกูกูกูตะมอยเอริคงเสียไปเนี่ยยาเลยเด็ดได้บีบออกมาแต่จามิงเกิดตัวเจียเลยแต่จามิงหันนัดเดียบออกมาในเน้นดันดีกูในเน้นชิมยาวดันดีกูชิมยาวตัวโลเมสุราเลวะมะก้าวเนี่ยดูกูด้วยเลวะในเนี่ยอะไรก้าวเนี่ยดูกูด้วยเลวะชิมยาวยาเลยเอร่าตะคู่แบบยอมไปยิ่งตาแต่จามิงเกิดตัวเจียไหม ไปก็ตัวเจียงยามเองก็ตัวเจียงไปเอเดนนี่ลูกเจียงไปลาลูกเจียงไปโมลูกเจียงไปตั้งหมดแต่ลาลูกเจียงไปมีจีลูกเจียงไปยามาเมลูกเจียงไปสุดาเรียกันหรอเอร่าสาวเวฟ้าจ้าพี่อันนี้สมองเขาตะคุณยิ่งชอบพี่อันนี้เอร่าเมื่อกี้ใส่ตัวบ้านเขามันดีหรอตะโคดีทำยังไงก็ไปยังไงไปลูกพี่ลาลูกสุดาโอ้โตกูโคลูมีตัวเลยไหมเมื่อกี้ก็ ปีปีมาโมบาบูโลโซบีโรเปโลพิจารณ์โลโซโรปีได้ได้บีเดมาตะโคดีโคจาดมยาดีได้จับเชลาวยังยอบยาเอร์ได้บีเดตะโคดมยาดีได้ดีเดนเมนิจาเมนิจาโรเมนิกากายเอริตะโคดีดมยาดีโอเฮ้บายาเสดุจีพยาตั้งไงยังไงเสดุจีโอเอร์มิยองพามิยองพามิยองพามิเชโรคลา ตัวเราตัวเราพี่ตัวเองตัวคนเดียวมีอะไรมีอยู่พังเชื่อเราขอละเชื่อเราขอลาวิโรเฮ้งาโกรายเดียสิยังไงงาโกรายเดียสิยังไงเชื่อเราขอลาหรอตัวคนเดียวเนี่ยเสียยับเดี๋ยวมีอะไรเนี่ยเสียยับไม่ต้องด้วยวิ่งนั่นเป็นงานอะไรไม่รู้เลยไก่เอริตัวคนเสียยับเดี๋ยวมีอะไรเสียยับกูเท่าเนี่ยขนาดตัวเท่าไรไปเรื่อยตัวเท่าไร เนี่ยเป็นญาติยาสีเมเร่เนี่ยเป็นญาติบาลูเมเร่เนี่ยเป็นญาติยาสีเมเร่สุดท้องมือดีกับท้องแท้ที่วิโรธาเนี่ยญาติเราไปยังไงเมียนี่ก็บาลูเลยกูเรียนท้องแท้กูตัวเลยท้องแท้ตัวพี่เราตะโคดมีอะไรเนี่ยด้วยวิโรธาตะโคดมีอะไรกูเดียร์ฮอร์เร่ไม่ต้องไปพี่เราโคดเลยสาธิยามิชิโลไม่งั้นบาลูเดียร์ได้เลยสาธิยามิชิโล เอ้ยเราสโลชีไม่ต้องงานยืนนี่สาธารณพลุช่วยเรื่องเวรีเบี้ยไหมน้องงูมาโค้งเนี่ยเขมีนี่กับเบี้ยได้ตะคู่เดียวเดียร์ดีกว่าบาลูดเลยช่วยเรื่องเวรีเบี้ยเลยบาลีเบี้ยเลยช่วยเรื่องเวรีเบี้ยวิโรเอร่าไม่ต้องน้องงูมาโค้งเนี่ยฮะแล้วเนี่ยเป็นจารุจิโลชีไม่ต้องงานเปลี่ยนโลกเบี้ยไหมส่วนวิโรเอร่าตะขาเลยที่ลูตะคู่กับเดียร์กันซะตั้งหน้าวิโรดีเชียมีนี่อ่ะเอ้ยเราเล่าดอก โอ้ช่วยเสนอเก้าเนาะลูกเก้าเนี่ยมาพี่เนี่ยไปยังไงตะโคดทำยังไงเราวะน่าดูว่าพี่เนี่ยไม่รู้ยังไงไม่คุยยังไงดิฉันไม่ยินเนี่ยสุดเลยเออเดี๋ยวจะบอกเนี่ยเชื่อมีดอ่ะได้มีโอชูเดย์ไปยังไงกูเอริกเกตองอ่ะไปยังไงไปลูกขอร้องสุดเลยเชื่อยาตันเนี่ยไปยังไงบาร์เรลเลยเชื่อมียังไงเลยวะน้ำยูสีเดย์ไปยังไงยาตันไปยังไงเบียตันไปยังไง ป้าเป็นยังไงป้าเป็นยังไงได้บีกูเดียร์ตัวเนี่ยยี่มีเจเดียร์เซวานี่ยี่โอชูเดชเชื่อมียี่มีกูได้ตัวบิดาเดียบ้ากูเลยดูเชื่อมียี่กันยาตันเนี่ยเป็นยี่กว่าอะคนดูเอาแค่สูบีดอเอร่ามาเดียคนดูดีเนี่ยก้าวหนีเลยไปยังสวยเนาะเบียดันเนี่ยไปยังเนี่ยเอร่าเชื่อข้อร้ายยาตันเนี่ยเบียดันเนี่ยเอร่าบ้านนั้นเรามันดีบุ่นเลยกูว่ากูว่าเส้นทางจีว่าเบียดันละยาตันละแต่นี่เราเอร่าเส้นทางมีเดเร่เส้นทางมีเดเบลูเส้นทางมีเดเชื่อมียี่กัน
เมลอยาดากว่าดุขะเตมยาดาเวสิ่งมาอากูอานะตมารีเตียแลมะยานายไหนงะดาวกาวกว่าขวาซีนี่ดาอะมะลีดูสิไอเตียดิแลမျိုးမျိုးဖြစ်ဖះလုံးတော်ကြီးเตมิยาเมလို့ငါเมဖြစ်ကိုမလို့ကျင်တော့ဘူးအခုပဲတခါတဲ့တောထွက်တာအေးတယ်မိဘယားကြီးနဲ့ထင်းနှန်းတွေကိုဆိုပြီးတော့ငါဘယ်တော့မြားမှာ တော်ထွက်ရပါလိမ့်မလဲလို့ကရဟံကရဟံသာဘောကံရေဆောင်တမန်တိနေတာရာဇိနေတမန်တိနေတာရာဇိနေဟိတ်တော်ဟာတာရာဇိနေနေခမေတံကရဘဝေဘောဒီမင်းကြီးစိတ်ကူးနေပြီပြေးတဲ့ကရဘယ်တော့ခါသမယမှာဘေကာကာလဘယ်သမယမှာအာငါဒီသာဘောကံမင်းသုံးမင်းဆောင်ထိန်ပြောင်းဝင်းဝါဘန္နာတော်ပေါင်းနေတကွာဖြစ်တော့ ตามันดีเนมิ้นไตมิ้นมุมะอป้องเนตะโกะอะภิโตตาราจีเนตองญาตินทามิเมยาจีเนตะโกะอะภิโตตาราจีเนสิทธิโบบามะเนตะโกะอะภิโตบีเต็งเปอะทีทีโตภิเจ้าหลันจีเจ้าหลันเวก้าวทาโตเรซันฮอดิอนุราดะโลขอเดไนงานโตจีโกปะหายะมะต้วยมะตาส่นเปควายเว ในคําในเคมีอามิตอถั่วยะบาอานิตันตันโทธีนะวจออสลอยะอันอเชิงนี้กระหาเบเชิงกาละเบตมยะมาบวิววิยังเพียยะบาเลมิตะกาลูกวันเตหุจายานีลาတော့บาဖြစ်လာดิ ชี้เส้นอาณาเนี่ยอย่าตาโกสว่าแม่ม้อพี่တော့ก้าวสว่าตีตบอดจะโดดเลยเว้ยพระเยซูตู้โกก็เตยวนขั้นหน้าดาหมดฮู้เตยวนขั้นหน้าดาหุดล่ะครับคิดตาขณะไปท่าดาบาไปท่าดาแหละเมอาณาโกเตยวนล้วไปท่าดาหมดคิดตาขณะไปท่าดาเมขณะอุชุบากว่าได้มีโกဆိုပြီးတော့အဲ့ဒါไปท่าดาพระเยซูไอ้တော့ตีတယ်ငါအပိုင်မရသေးဘူးဒီอาณา เออบาเลิกเลยอไปโลจีนเนี่ยโลภะสิบาสิเลยไม่ได้โลภะสิที่ဝင်လာပြီးတော့လူသူလက်နဲ့တခါတည်းစီယုံစုဆောင်ပြီးတော့ဘာလို့လဲအနုရာဓမြို့တော့မြောက်တကားကနေပြီးတော့တခါတည်းတိုက်ပြီးဝင်စီရောပေးတယ်ကြည့်စမ်းသူ့ကိုခေတ္တကဏအာနာပေးတာတော့အပိုင်လိုချင်တဲ့အခါကျတော့အနုရာဓမြို့မြောက်တကားဝမှာသူပိုင်နဲ့စစ်တန်းနဲ့သူပိုင်နဲ့လူတွေခေါ်ပြီးတော့တခါတည်းအဲ့ဒီမှာဝင်စီတော့ဗောဓိမင်းကြီးတရင်ရအောင် ဘုရားစစ်သူကြီးတော့တိုင်းပြည်တော်ဝင်စီပြီအဲ့တော့တိုင်းသူပြည်သားတွေကငါကြီးညိုနေတာငါကိုယ်တိုင်ဥဆောင်ပြီးတော့ထွက်တတ်ရင်တိုင်းသူပြည်သားကဘယင်ဘက်ကတိုင်းသူပြည်သားကဘုရုဘက်ကဒီဘုရားစစ်သူကြီးဘက်ကဂေါတဘုရားစစ်သူကြီးဘက်ကသူစစ်တပ်လောက်ပဲပါရှင်မယင်ကတိုင်းသူပြည်သားတွေကကြီးညိုနေတဲ့ပုဂ္ဂိုလ်ဆိုတော့ဟာတိုင်းသူပြည်သားအုပ်လိုက်ထွက်လာရင်တော့ဖြင့်ဒင်းတော်စီးစီးညံ့ညံ့
ကိုင်းလက်နဲ့မဲ့တဲ့ပြည်သူတွေဒေတာငါမလို့လာပါဘူးသူအနာတွဲနဲ့ပြည်သူတွေအသက်ပေးရတယ်ဆိုရင်လည်းမဖြစ်သင့်ဘူးဆိုပြီးတော့ဘာလုပ်လဲမရည်တာဘောဒီမင်းကြီးကရုပ်ချက်ပြီးတော့မိဘရအောင်မခေါ်ပဲနဲ့တောထွက်တော်မူသွားတယ်တဲ့ဘယ်ထွက်သွားလဲဟာကြဝနာခံလာလို့ခေါ်တဲ့တောအုပ်တွင်ကိုရောက်တို့တို့ပြောစို့တောထဲရောက်တော့တောကြီးတောင်းကြီးနဲ့ အလွန်သားရတဲ့ထုတ်ဝင်ကြီးနဲ့ပဲဒီဒီသူမြာရှားဖွေစားတော်ပြီးတော့ပရိသတ်ဘောဒီမင်းကြီးသည်အဲ့ဒီတော်ထဲမှာမေတ္တာဘာဝနာတရားကိုပွားပြီးတော့နေတယ်မေတ္တာဘာဝနာတရားပွားပြီးတော့တော်ထဲမှာနေကောဋ္ဌဘေယဆက်သူကြီးကဌိနအလွယ်တကူနဲ့ရလိုက်ကုန်ရလိုက်တဲ့အခါကျတော့စဉ်းစားတယ်သွေးမေတ္တာမှမကြဘဲနဲ့ရတဲ့ဌိနံ သွေးမေတ္တာမှမကြဘဲနဲ့ရတဲ့မင်းအာနာအဲဒီတိုင်းဆိုစိတ်မအေးနိုင်သေးဘူးဘောဒီမင်းကြီးဗေမယာရောက်နေတယ်လူသူလက်နဲ့စုယုံပြီးတော့လာပြီးတော့ပြန်တိုက်ခိုင်းရင်သူကတိုင်းပြီးကကြီးညိုတဲ့တိုင်းသူပိသားတွေကလေးစားတယ်မဖြစ်ချေဘူးမဖြစ်ချေဘူးကောင်းဆောင်အရင်ဖြိုမှပြည်သူချစ်တဲ့ရှင်မင်းပြည်သူစုယုံပြီးတော့ငါပြန်တိုက်ရင်ခရရရဲ့ကျူမင်းခုကျူကုန်မကြရအောင်ဘယ်လိုလုပ်မလဲ ဘောဒီမင်းကြီးရဲ့ဥကောင်းတော်ကိုဆက်တာနိုင်ရင်အသက်ပြားတထောင်ပေးမယ်တဲ့။တပြားဘလောက်ဝေး?
chachin da kare amaisari shauka ko tibi ni ba. Shauka do, yuari de ma de luri ka le ha, bode minyi piao kwa bide, bode minyi ukong pya na ye, dhamiya da thao ne, do da, lu sinye de yao vye da ye, thamendo gu le le suwe lu, do de tin toa sha. Bode minyi diya ma de de ni ya yao. Na bode minyi di kama mi mbubu, di lam di. Shemi ma lam di. เออดูสิเดี๋ยวไปโลเทนเอาสุดแล้วดอยาสาวดินี่เดี๋ยวดูดอยนี้จะมาไหมโอ้ยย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 
ตัวเราเนี่ยก็เสียดามหมดลูกมันขนาดละไม่เข้าบ่าวตัวเราเนี่ยก็จี้อะไรเล่นนั่งเสียงวันเดียวยิ่งช้านะเว้ยเนี่ยเนี่ยเลยพี่ลูกข้ามากูตัวยาวกูตัวยาวลูกบ้าลูกบ้าเอานั่งเสียงไปยังได้ไม่ยากมากก็จุดลูดอ่ะบริเวณนี้ก็ตัวเสียช้านะเอาเสียบีเอริทเมนต์ตรงนี้ตัวเวกูเอาซาเลยนะแต่ลูกสาวบุ เอราเวจิตุดียาติดาเดบกุมยาจารอบเยดายกระเดนยูดากระราเวดียอสาบุกะลอดงเลวลกาตมิเช่นนั้นเลยทำไมทราบีโดทำไมเราทราบีดีลูกงาบลูบยามีโดจิตุสายามเลยนั่นเราด้วยจิตุสายามเลยบามาบามเราเยอะแยะวิจัยทั่วลาลาบามาบามเราไอ้เนี่ยทำไมทราบีโดโฮจาวนี่จาวดาวสกัดหายบ่เนี่ยเนี่ยบีโด มิวเดย์บาดเรียนจารุโอ้ไม่เนี่ยมิวเดย์ยาวเกิดสักการ์ทาร์เลยพระพักการ์ทาร์รูปยาวเบาอันนู้นดารามิวโรมาบอดี้มินี่อุกังโอ้สัตว์ตานัยงวยเดทาวเอริซาร์ดูดีเดียร์เอราโซย์เอ็มเอาเสียดาเมงโอ้เจสุสัตย์อันนี้เนี่ยเมงจุดเดทเมงอาสามีบีเอรอเมงโอ้เจสุสัตย์อันนี้เนี่ยงาข้าวผิวชายอยู่ด้วยเนี่ยงาฮะบอดี้มินี่เบ ตัวกูตัวบอดี้ไม่นิ่งเลยเจนยาลามาเจนยาอุระเอเอร่าเลี้ยงเชื่อเสียก่อนเลยไปยังได้พอยิ่งรู้ไปยังได้กูเสียเนี่ยนายกูไม่ย้ายมือเลยเอริเชมิโอมาโรพอยิ่งรู้ไปยังได้ส่งงาบอดี้ไม่นิ่งรู้ไปยังมาละเอ้ยได้ยังไม่เชื่อไม่เชื่อได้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 กูเสียดาวกูว่าจะรู้ไม่เชื่อได้กูจะรู้ไม่เชื่อได้กูบอกเอร่าเด็กอะไร กูเสียดากันเลยฮะอ่ามาลงเนี่ยมาลงมาพิจารณาบุ๋มมาพบบุ๋มถึงลงว่าอันเดียเสียดากันเนี่ยบริเวณนี้ก็ไม่เอาพิจารณาไม่ทำเองอาซาดาละเอร์เมงอาเจดูซาดางาเก่ามาพิจารณาเมื่อเดือนที่เราทำวิ่งมาพิจารณาเยาว์มาลงวันเนี่ยพิจารณาเยาว์มาลงวันอะไรมาเนี่ยเนี่ยก็ไม่ใช่ได้เอร์เนี่ยเนี่ยก็เดี๋ยวเสียดากันเยอะเลยแต่เราต้องรู้พิจารณาเนี่ยจนเราต้องพิจารณาเยาว์เนี่ยบ่ไม่เป็นอย่างเดียว แกเมื่อนี้เออกาวช่วยน้าหน่อยอยู่ตรงนั้นไปเลยโหยาวเลยข้าจารอโหพยายามเสียดูยี่กะฮะถ้าบอดี้เมื่อนี้เออกาวมาหอบหูอัดดูยี่ส่วนเอร่าไปในโลกมาเลยเสียดากันเลยกันที่กันตัดด้วยเดียวไปยี่ตาโหยาวเออดูยี่ส่วนไปในโลกมาโน้ตหรอบอดี้เมื่อนี้ก็มาเปล่าเลยงัดตัดตีไล่มาเลยกาวมีอากาศตัดตีไล่มาเลยว่ากันตัดตีไล่มาเลยเลย เขาไม่อยากได้ได้ไรมาไปยังได้งั้นได้ได้ไรไม่ได้ไม่มาบูเน่เลยบ้ามาบูเน่เลยอ่าได้ได้ไรได้มาไรได้ท่าอ่ามาพิจารณ์เยบูมาพิจารณ์เยบูมาลงเนี่ยดูเสียงอะไรโดนได้ดาวเนี่ยมาไปยังได้ได้เลยไม่ใช่หรอกมาลงเลยอะไรมาบอดี้เมียนี่อ่ะกูโดนได้เลยยี่ขยันเลยก็ยี่กูอยู่เลเวลมายี่เนี่ยไปยังได้บอกอินุเขาเลี้ยงยาต่างท้องได้ตลอดไป ยีเนี่ยเลี้ยงยูเนี่ยเยซูบีโร่ต้องเสียตาละมันจะเจ็บตาละยาเล่เนี่ยท้องได้ชาวบ้านก็ไก่น่าละยาเล็กก็สระบุก็ไก่น่าเลยยาเล็กก็บาไก่น่าเลยแต่เราก็ได้ไก่น่าเลยเบลเลก็ยีด้าดาวิดเอ็กมายาวน้องไก่เสียบีโร่บาลูเลยงาเย่อุกาวน้องงาอีนยาเล็กพี่ไก่เว่เสียยาได้อีเล็ดดูมันลุยอะไรเดี๋ยวมีอะไรก็ลาบาลูงาตันดานัยสีดอสีเดียดาวายอดาอาหงนี มาพิจารณาเพื่อชีวะเดรีลูกได้ทั้งหมดมูสรุปว่าไก่มีหรอ
เมียวเลยเมียวเลยก็ไปยังได้ยีเนี่ยตาตาเลยเนี่ยก็เลวินเปียดเด้เด็ดเสียนั่นเลยเทเอร์อุกาวโนยาวจีวัยโนโชคจีลูกเบี้ยมาสุดเดือดตาวันนั้นนับยี่ก็จวาดวาบีไม่ก็จวาดวาเลยเออเราไปโนไปยังได้ดีบ่ได้ไม่ยี่เด็ดดอกฮะแต่ดีหัวยาสุดมาเทนชาดงจังเอร่าถ้าไม่ใช่ดาราวมา มีมีเยตเตสะมีมีเยตตีละตมารีสวาโกโยมีโรปีเยไดเลวิงโกเยเนตาดาดองเปียดเดเลวิงโกเยเนตาบาเพียเออเราไปดูเด็กอารมณ์อะไรเลยเด็กมาจีเดนเป็นงานจะสร้างจีเอาเนาะเขาบ่าวที่เป็นอย่างเปล่าเขาบ่าวเจ็ดตอนลีโบโลดาชามาด้วยเย่เจ็ดตอนลีโบโลดาชามาด้วยเย่ เราไปดูบาลเราไปเลยจะต้องลูกจีนจะต้องใส่ลูกยาบ้างมั้งล่ะฮะยาบ้างล่ะพี่เออเดี๋ยวจะมาหูดูนับยังไงสร้างจีนยาทำยาอะไรเช่นเอร่าเว้ยไปยี่ได้เสียกันมั้ยตัวเราเขาหนีดิ่งตีลาตมารีเดสะบล็อกใครมีเราไม่รู้สุดละเอร่าเว้ยเอร่าตัวเราก็ใครมีเอาไปดูเป็นอะไรเป็นอะไรก็ยี่ได้เรื่องนี้ยังไงแต่การเลี้ยงเป็นอย่างนี้เสียนั่นแหละเด็กอุกาวน้อยยาว ยิ่งโชคดีลูกยิ่งมาสุดดีดาวเรนนั้นมีกุฎเดียวเลยไม่เดียวเลยแต่หาเทน่าเดียดายาโอคียาโอคีพิจิตรบานาโดอะไรนี่ตันดีดังราชาอธิการาอโหวดาราชาดีดีเด้งอ่ะบ่ได้ไม่ยินดีอะไรดายาอุกาวโนพิจิตรได้เอาเลดอพิงไก่เว ไปไม่ไหนไหนนี่ลูกน้องมัวหัวเด็กน้องมูบิดอแต่หาเทน่ามีมีเงี้ยแล้วดอพี่ดีด้าวานาดอุกาวโยเสมาโอคีบยาโอคีไปดวานาชิมาดอมูเลย์ตาดีด้ามีมีอุกาวโนอธิการาขี้ดวานเสียด้าอะไรดีไม่พิเศษบุอาจูอาจุลูกน้องมูเกลีบีอ๋อเอ็ดดาวลุยอันนับบา ยามาเมจุเอ็มขวัญเวชีเล็บสีดีเวออังอ้อเวจีบาเวระกาอุกาวโนลูโลปีรานเดดดอเรมาสาวนีเดดดอเจ้านัดด้วยดาวเนวาสาวนีเดดดาวเจ้านัดดีตาดูจีเจขอยาเรมีเงินเลี้ยงลูกเดบังโมเรียวาเร นัดดีก็ปูโซ่ละบุตรเดียบุตรอะไรดาวเจ้านั้นดาวเจ้านั้นมีดาวเจ้านั้นอยู่ดาวเจ้านั้นดีก็ลงปูโซ่เลยได้จังไปยังได้กูดูกามุตะคูโซ่ดันลูมันดีเบี้ยแม่เป็นดูดีเลยเอ้ลูมันดีเบี้ยแม่นั่นดีเลยเสียดามีเลี้ยมีอ่ะตัวฮะอ้าวโอ้บิดอ๋อตัวทูซานาเวดีเชื่อไม่ยังยี่อ่ะงาไปโยกามาบ้าเวเนี่ยกางเลยโยดว่าไก่ยาลาเดอุกาวโนยี ป้านด้วยเนี่ยปูโซ่ภายในท้องเอริเขาเบียจีกูงับเบียไปเลยเสียดอกบานดอกมันเนี่ยคู่ป้านเนี่ยวัยยังงับเบียไปเนี่ยทอมีโรปลายเนี่ยมาเทลุไปได้ช่วยน้าโนยาวอยู่ละช่วยน้าโนยาวอยู่ละโรมาจีโรกูทำไปอ่ะเสียดูจีเชื่อไม่ยังนี่ใช่เด้บ่ได้ไม่ยังอุกาวโนลาบิโรเสียดาวาระทำยังทำไปบ้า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  ทุกอย่างภายในทุกท่าภายในเนี่ยบูชาท่าเออกูทำไปอ่ะเชื่อไม่ยังงี้ก็อามาตัวท่างามยันลัญญาเนี่ยดีเลยเอ๊ะแล้วก็มาให้ลูรูไม่เชื่อน้าเมรูไม่เชื่อบุเมยูลาระเสียมากบุดูเด้เอรีลูเลี้ยบเลี้ยบเลี้ยบก็ไปยังได้ยูลาระเสียดากะอุกาวโนกุลละอุชิมิโร ตัดตีพี่อาบุลูนกูเรียกพี่อาทาร์เลยช่วยน้าหน่อยยาวโลจีดีอุกาวันอัดดูโลพี่อาเองไปโลโลว่ามันงาตัดตีไล่ไม่ได้พี่อาจะลามาพี่อาบุล่ะอุกาวันเราโลจีมีดตัดตีพี่อาบุลูอัดเช็คกูตะขาเลยไม่เอาแต่ไหนกูพัดเท้ากูอุกาวสองน้องเสวยบุลูก้องเงี้ยไม่เอาเด็ดไม่เอาเล็ดเด็ดเล็ดเด็ดเล็ดก็ไปยังได้อุกาวันหน่อยยี่อัดตะขาเลยไม่เอาตะขาขันเลยไม่เอาหนีขันอะไรเลยมาเรียขันอะไร เมียดาวนี่ข้าลาบีโรกุฎาบีอาเมนี่เอเมียนาโกเอรีบอดีเมนี่อุกาวบีอาจีอา
มีลงใส่พี่รอจีราซาเมวันตุกะรอตีริเต็งอาบอดีตีตาบาดานาวิรินาตมีตะเวดาใส่ดอเปซานีริตาตีริลาบาตุเขนาเทวาเอโตสะฮอดูปะดิลาดาตาฮาตาลาบาวเอริมาอุคาวนอกานีพี่รอปะยิตาเยบาริเปียวลงโซยเทวาโออสวยรอโกฏะเปยาเมเมีย ดูเอร์ร์ใส่เนลูกก้ามวยมีมีอัตโตตีริเดงาบอดีราซาตีริเดงาบอดีมินิสุดีกาอาเมวางาเวพสิบาดีอาหารีตีตาบาดานาวิรินาอุกาวโนลุยาโตเสียงเพี้ยตะเวดาใส่โตใส่ยาโลดายเบซุนีอัตมีพิโดมุยด้วยซาเต็งกุฏาเบียเมจีดีเล เรื่องตีรีลาวันตุเขนามิสิจึงจะได้ยกย่าเจนดีอุดรชนะเพียงตะวิดาเสยโดเสยอโลเบโซนีอดีพิบาสิโรเอโดซาอิเสยนาดีลิบริลลาดาตาฮาดาลาโบอาเดบิอาตะทองโกยาเจนเพียงตะวิดาเสยโดเสยมาจันซาลอยวาวาเบโซนีฮอดูกาวซามาด้วยพิบาสิดี งาบอดีมีนี่เสพเด้เดมีนี่ก็ใส่เนบ้าชันตาบาซีเสียดาเลอัตบียาตาทองยาลุใส่ชันตาบาซีงาเยอูกาวโนอัลูฮาเลดานามยาวบีลูเอริลูเป็นใจกาวเงงานี่เปียวเด้อัตบะมีสีเด้กาวงาสกามเปียวเด้สุดามาพี่ไหนมูพี่ไหนมู เด็กเบียวรามบุปผีตาดีนัดดีก็วนบุบีรอเบียวราเลยไม่ดูวนบุบีรานัดดีก็วนบุบีรอแต่สิ่งที่เอาสามีรอเบียวราเบียวสาวนัดดีโดสาวนัดดีดองสาวนัดดีนัดว่าว่ากันดีกูเข้าเนี่ยมาวนบุบีรอนัดวนบุบีรอเบียวเลยสักการะแต่ไม่ใช่เด็กเข้ามาหรอกเพราะลูกสักการะเบียวมาเลยเอ้ยนัดวนบุบีรอเบียวราเลยกูเข้าหน่อยอยากเข้าเงี้ยงานนี่เส้นลายบีรอร้านซ่าเปลี่ยนมาวันที่ว่าเลยฮะ ไอ้ดีดอมาไปยังได้ก็ทำไปยังไม่เลยเจ้าลามีดอแล้วอุชีมาเลยมาบาบีมาบาบีวันชาดาวมาวันชาดาวมามีดอไอ้ดีอุกาวนาโวนายเวนท้าวอุกาวนาเต็นจูบเวเรอจีเจลูดาชวนานอยมาเมนี่ปูโซดลูอุกาวนาโวชอบปีดอตะคาเรตลาบยาตาดีเนนาตาเทมโมมาเดมีดออจีเจปูโซเวลู ที่มาที่อุกาวพิจารณาเสียนี่เลยใช่ไหมมีพยานยี่กันเลยบ่ได้ไม่ยี่ชายเอาโซบีโร่แต่ใครดูเสียนยังสาวมีพยานวันซาร์ดช่วยบีโร่นั่นเราการนี่ถวัดตัวละเบี้ยนี่ถวัดตัวนั่นเราการนี่ถวัดตัวละเบี้ยเราเบี้ยบ่มาเลยไม่ได้อยู่นั่นเดียวสาวเช้าเนี่ยเบี้ยเราตัวเลยเนี่ยฮัตตาวันนักละโดดียาวตัวจ้าเลดียาวตัวยวนซาร์ดไม่ได้บินามาตัวเราเข้าจริงจริงนี่เลยบ่กูด้วยละด้วยเลย เบื่อมาเลยหัวโตเลยมาตัวพี่เราไปยังไงฮะเขาไม่ใช่หรอกเขาพี่อาชีพเนี่ยด้วยแล้วด้วยเอริมาเด็กขาดเลยเขาพี่อาชีพก็เผยบีโดยิงเวน่าจ้าอาลาวเผยบีโดเอริมาพี่เอาพี่เอาบีโดงูราวพี่ได้เอริมีพี่อาชีพงูเด็กข้างขนาดถ้าเราดูงูนี่มูลินตัวเลยไหมล่ะเอริงูพี่เราเอริมาเผยงูพี่เราบาเฟเลยน่าดูยิงเวน่าจ้าบีโดเต้ ไม่มีเวียนนะบ้านเดียวเนี่ยเดียวเผยบีโร่นายว่าสันนิราจีบีโร่พอเราเข้ามาชิวที่ไม่เวียนก็เราก็ลงอุศงเลยขานาโก้เขาเวียนจีเผยบีโร่โง่บีโร่ในยาวลงนายว่าสันนิราจีบีโร่ยาวดูยาวได้ยังงูจ้าอยู่จ้าน่ะดีแต่เนี่ยตัวบัวก็ทำไปยังไม่ได้ดิลูกเป็นมีวิญญาณเลยเดียวนี่เลยผมว่าเขาเวียนจีเลยชีนี่เลยอาจจะเจ้าชาวดอมมันไม่ยิ่งเสียงอะไรว่าชีลูกเอริมาเด็กขาดเลยไล่ละดิยาวดอมไม่นับบาตรวยไม่เวียนเนี่ย ได้บีเอพากันได้บีเอมีกันในอย่างเมื่อนับไปวันนี้ผู้ช่วยงูช่วยบีโร่ฮะเอริมาก็ทำไปอย่างเมื่อนี้กันในวันสันนี้เนี่ยดินเนียกูตาวันนี้น่ะน้ำมือโรจีเนี่ยดูเอามาหน้าเดี๋ยวเศร้าใครเนี่ยจะมุ่ยช่วยเนี่ยบ้านอะไรเด็กอะไรทบีโร่บริษัทยามยาวขอลูกไปได้บ้านลูกเลยอุกาวอัดดูบ้านลูกเด้เนี่ยบริมีนี่อุกาวปงตระหงูช่วยเนี่ยบ้านลูกได้วันนี้บ้านลูกเลย ช่วยเนี่ยเปลี่ยนเราเด้ช่วยเนี่ยเปลี่ยนเราพี่เนาะไอ้ที่อุกาวนอจีก็เข้ามาขานากูเนี่ยเปลี่ยนได้จะพี่เนาะไอ้ที่มาซาบะนาบูโซเวเนี่ย
บาบูโซเวเลยเมื่อก็มีพยานก็นับบาลงก็ข้างงานนั้นตลาดยาตัดเส้นลูกเอริมาซาเป็นนับบูโซเวจีเจเลยไม่มีพยานนับบาลเลยลองก็เอริมาหน้าตาเทมโมโมเต็มีรอโกรอะไรไม่ทบานสิเลยลองมีรอมีบูโซเลยมีเดนโจมีเดนเอามาน่าวลานน่าวดาเลยดูอยู่ในจาบาเลยอิมินิเกตุได้มีเดียนนี่เอาชูในจาบาเลยเมื่อกรุณาเดียท่านในจาบาเล อิมินิเกตุผู้กำกับเนี่ยลูดานาจีกูเลยเว้ลูดานาเนี่ยจะว่าดีส่วนใหญ่ยี่เวจีพี่วัดตุลาปานาลูกคนเนี่ยไปยังไงเอาวัววัยปงตานาเศรษฐีได้ยินเด็กกูสาวเด้เนี่ยพ่อยิ่งรู้น่าเลี้ยงเบี้ยเนาะภาษาไทยก็ไม่รู้ยี่รู้ไอ้ลูกเด็กคนเนี่ยเศรษฐีวัววัยปงตานาจีสาวอันดูมาเราพยายามก็เราไม่ได้ดอดเลยอันดูดาราไม่รู้พยายามไม่รู้เป็นใครเนี่ย อนุราดามิวนั่งมาโกเวทาร์เลยพยายามเชิงก็รำยาเอ็ดดอดเลยท่าบันนาบีโรเอริมาเซดีจีเดเรเซดียาบูซาบเวบาบเวเดเรเซดียาบูซาบเวดังอารอดีดีโฮวาดังอารอดีวาดักฮาร์เรเบเดักฮาร์เรเบมีโรเอริมาดีเซดียาบูซาบเวมาดังอารอดีส่งการดังอันนี้ลูบอบยาไปยังเชื่อป้าส่งเลนวาลูบีโร เอริพยานเดียร์เรนเซดียาบูซาบเวกุโดกามุโกไม่มีพยานนับบารุอเมียเวเบเร่เอร่าหัวมาพงิโรปัทมบาลีโรชีเรเบย์ได้อากุดลันเดมาปะเดซากุดลอดเดมาอบิเซดีอารามนาบิเซยาพงิเรปัทมวจัยยุดาจาวุเรหัวละอากุดลันเดมาปะเดซาอากุดลอดเดมาอบิเซดีอารามนาบิเซยา อากุดลันเดมาปะเดซากุดลอดเดมาอบิเซดีอารามนาบิเซยาอากุดูเจ้ากุดูพี่นายเนอากุดูเจ้าเอ้ยอะไรมาท่าอากุดลันเดมาปะเดซากุดลอดเดมาอบิเซดีอารามนาบิเซยาเด็กก็ท้าวยาเมนีฮะเมมีจูลงเกเรอากุดูกูเจ้าพี่บิดออารามนาบิซีอันนี้อาชีอากุกุดูเดียร์ดูว่าละ ว่าเรื่องว่าอะไรเจ้าข้านะก็อากุดูกูเจ้าข้านะเปล่าเจ้าข้านะไม่อาณาเตยเนี่ยแต่มีกูเตยเนี่ยไปยังกองพิฆาตเนี่ยกูตัวละอากุดูละอากุดูกูเจ้าพิวยังอากุดูแลนดัมมังอากุดูเตยากูปะเดี๋ยวจะสวยอยู่กูตัวละดัมมังอบิเซดีอารามนาบิเซยากูตัวเตยารีพิเศษกูจะไปยังเมนิจูลงเงี้ยเนี่ยอากุดูเจ้าพิว อารามนาบิสิอันนี้อาบิกุโดเดียรีตัวบาตัวเร่เร่ประธานสุราเอร่ามิโอรีเอร่ามิโอรีหัวเราเราไปยังได้งาอุดังชีเดบันเดออุดังชีเดเอร่าประธานประธานเนี่ยพูดอย่างนี้ยุดดอยุดเดนอ่ะมาเรียกเลมันดียุจารอจาบุนีเนี่ยเบสีเอน่าเบสีโยเบสีเอน่าเบสีโยเดี๋ยวเราไปพูดอย่างนี้ไปยังไงดีนะตัวเอริเดมายุดตัวเร่บาลีเดียดีเดียฮะมีอาสวาเฮียประธานเดียฮะดาวเรียนนามาหัวละมาหัวละเลย นับยี่มาหัวเลยเดียไปยังได้อาจจะเบี้ยวลอยลอยเจียมยาจีเว่ถ้าสวามีวารุณตรงนั้นจะหัวละประธานเดียสุระวารุณบันนั่นละวารุณตรงนั้นก็ล้มว่ามันน่าเป็นหัวละแต่ยังวิ่งดูดีลูกยี่มาประธานวัยเดียวลอยเจียตามมาเสียจับบุเรมว่าละยาสันนัยดันนัยดันนัยตรงนัยลีนัยงานเลยจอดันนี่ลงดันยาลงโยนี่ละเว่ ไปเมื่อเราตามมาเสียดารู้สวยมีอาสวาบียาดีบีเดมาดียาหัวหอมบุรุษอะไรนับยี่มาตามมาเสียบูเดเอร์มีอาสวาบียาสมบูรณ์ไปจริงยิ่งช่วยจริงจริงจริงเงี้ยส่วนใหญ่สิเดพยากรลูดาพยาสุรว่ากันนานีได้กันนะเอร์มีอาสวาบียากับบาลเลอร์นัดเดียวมาดียังตะโกนเลยพยาจะสู้ฟันยังไงล่ะฟันยังไงวิโรพยาจะสู้กับเดียห้องนี่เดพยิ่งจะมีอาสวาบียากับลูกยิ่งเส้นลายยิ่งส่งลำพงไปเดยีลาโชว์เดจริงจริงเงี้ยส่วนในบินนับยี่มีอะไรตัวเด พยายามยกบาร์ดออกเช้าพยายามเสกเอาเงินห่อเอริลูมีอาสวาบีเดมาเดียกูวารุณตงละข้อเรียกข้ามาตามมาเสียตัวเราหัวลูกอากูลูบีมาประทังไว้ยอดเลยเวตั้งอารอดีเลี้ยจ้ะตามมาเสียเอาเยอะอะไรเอร่าเวตามมาเสียอะไรเอร่าเวไปจังตามมาเสียเราสุดนับยี่มาพยายามหัวลงอะไรตามมาเสียเกี่ยวยกบาร์ดออกพันเส้นมีดอกในมีดอกยกบาร์ดออกเนี่ยข้อแข่งกันยาละพยายามกันพี่เดียวมาลูบีมีเอาจนลาพี่เดียวส่งลากันส่งมองไปยี่มูตับไปพี่เดียวมานับยี่มีอะไรตัวเราหัวพยายามกันข้อนี้เรา
အကုသလဓမ္မပဋိစ္စကုသလဓမ္မဥပ္ပေသတိအာရမဏပစ္စယဆိုတာ
บาบิโอดาเลอากุโตจาวอากุโตโกจาวเปียวมิรอกุโตเตียเสปวาดาเดเดบะมารุงสุอะคุติโกบอดิเมญีเยซัดตอมาเอ้อดิกุฏฐาเบยสิตุจีเลเวตุลุเตกุโตกาวมุเรโกเอริมาเมมิเมยะนะมารุโกไผ่จาบิรอเปยไตบาโลเลอะเหมอเวเดเดวะบุฑโฑเตงาบอดิไดวะเรเทนาราศีเนย เทวาโลกังตมะนิติตมิงตุหติดาดุเวเตงาโพธิเตงาโพธิอมิชิเวโตเทวาบุตรนาตาติเทวาระเทนะนัยยะทาภิญราศีเนเฉห้องตถามิเบยาโกเทวาโลกินัตโตสะคังบุญจังกันโตตมะนิติอะติจูอยู่ส่องเจนโตมุแกเลวีดูเวนัตตมินัตตาศิญญะนวาโรติ หัตติตาสีไสนั่งเวดะอตวยภิญฉัมมิจีนภูเยเปียงหนอมูจากงเลยะระเมนตุบวะอติอัจฉิติภิญเนตะมวยเลยออะเปยญีเปียวรอมูจาเลกุมีตะกาสิติยะปุตตะปวยมานัมมิบยะ 2 ตารุขอพี่รอปะเยตะเตยนับบีโกเปลี่ยนตัวเด้เด้เบโกเปลี่ยนตัวเด้เอ้บอดิเมญีเนี่ยมีบะยาจีโหลนับบีโกเปลี่ยนแต่ตัวเด้โหลโดปะเยตะแลเบเปลี่ยนมั้ยเบเปลี่ยนจะเอ้ยเปลี่ยนบ่อ๋อมานับบีเปลี่ยนเลยยามะโกเนี่ยบ่เว้ยเนี่ยเอ้ยเปลี่ยนจะเบเปลี่ยนยามะเลยไกลไอ้นี่รอดีติโหยาซูมาอล่นละโกเทช้าแกโด ดีดิเต็งก็บอดี้ษัตรก็บุญบาพี่โหลดีเนญญาที่มาเปล่าว่าดาตรงโซยเอ็งอเศษโซดาหลูดิโกเอี้ยญาสิเดอเศษโซดาบาเดละอมัตติกะติเป็นเยยมัตติกะบาเดละเอี้ยญาสิตมัตติกะมีบาสวยเมียวเยยนมาตรงกะเสียตมะเยยนมาลีกะเมนเยยนมางากะตมะเยยหุเตมะล่ะเอ้อคุบอดี้เมญญีอ่ะตุบงอ่ะขยี้เตช่องมาเบยไต ญาติว่าพระยายะอสงฆ์มาตาธนาတော်จีเนี่ยตุ่ยพี่တော့กุตุก้าวหมู่เนี่ยกุตุเยิกมาเปาะพี่တော့ไต่มีก็เลยอเยิกไปได้เอชั้นเสียเลยตัวโกไหนเลยเวก้าวชับพี่တော့เนาะตามันตุเส้นเนี่ยเดียวก็เจซุเดียวก็เมียนพี่တော့หลุตัวได้กุตุอ่ะติโหยาซะเวมาตะไม้ติ่มพี่တော့จังแก่เลยแต่จังโลกเปาะได้แต่กาชีก็ตะไม้กูยีเลยบาได้เลยพระยายะเอตะไม้ก้าวแก่เลยชิมเยญจี บอดี้เมญญีเจ้าหยาโกเตียชิกินเสกาวนเนี่ยตลอดเส้นเนี่ยนาจาพี่รออ๋อดีคู่ขอตัวเนี่ยบอดี้ษัตรตอมาอตุอยู่เตียบาชีเล่ไล่นาเตียบาชีเล่ติสาเนี่ยเดฐานสุราบะโลแค่ๆจอยบะโลต้องอ่ะเวดาติอยู่ตัวอูล่ะอลอกะมาอเยิกไปเด้สุราเบปกโกดิเอริอเยิกดิอเยิกดิเนี่ยเมียสวาพะยะธรรมอเยิกมากุโซอเยิกมาขวนย่าดาเอซงเบ้ลุเสียเสียกาเมงกองเมียเตเล่เวตรุโกไนกะต้ายบีโกอเยิกไปพี่รอตรุโกไนเล่เวธรรมอเยิกกุโซอเยิกมาขวนลุ นับมีก็เด็ดพี่รอนัสสีเสนีขันธ์5บาเด้แต่จังเตียชิกินเสกาวนเนี่ยตลอดเส้นโตเลยเวพุทธะเมียสว่าตานนาโรจีเนี่ยตุ่ยได้เชิงกาลามาธรรมเยิกมากองซัวคุณไนจาบาซีโซเดยีเวเจ็บภิญดีเนี่ยขอได้เตียไปยตะเยไอเยก้าวมาขันธ์5แก้โซไล่บาติเมไอเยมีเยยผ้าเยสยะเยดุ เมยยเอซวาสินสินตาอิบอดิเมอะบมาทาฤยบมาทาฤยไดนาปิตุชิกขิมุเมมุอยยเปบาเซเมโกไรแลเดมะสายาเอยยมาโคกานาบาเซเมยยแทเป็น ญาศิญพะยาขอจาเมฆาธรรมยิตาเอมยะวาทีตุงาโคโพก้าวลาอีติเปอเยยสวยเมยยเนมิยยผะยยสยะยยโตเมยยเอซวาสินสินตาอิ บอดี้เมอะ บมาทา
Dainabhidu Shikhemu Memu Ayay Bebaze Mengurayle Damasaya Ayay Ma Khoganavaze Menyay Thabbe Nyashembhaya Hojameha Dhamma Yaita Emiya Vadi Dunga Khobo Kaula I Eloka Shide Yitka Yitama Dhamma Yaita Ezoma I Dhamma Yaita Khovin Nani Javira Miyaswabhiya Jengkoro Miyaya Tadana E Yaita Ma Alungno Dhakara Vadi Na Khobino Erega Eishite Mahatani Dukha Nipan Chana Jigo Dine Tiya Vaji Jemba Yare Dhamma Buddha Dhamma Dhana Kudokan Sirena Lungedo Yaduga Mimiro Sautengere Dila Ludangere Dhana Shuma Jodha Pwamiya Atokere Vipadana Bhavana Kudokan Sirena Apong Kwamudho Jau Alondaka Alon Ejjan La Zwado Tani Dukha Nipan Chana Jigo Lemiyan So Zwa Yalwe Yau Lemiyan Mao Pule Nainja Vadi Kono Yelo Patana Aung Su Pyu Nainja Vadi Kondari